ལོ་ཙོགས་ལ་དང་དེ་རིང་ང་ཏང་ཁོར་ཡུག་ག་གནོད་ཅེས་ཏེ་ནེ་ཀར་བོན་ཕུཊ་པྲིནཊ་ཏེ་ཟུག་མང་པོ་ཅིག་ང་ཏང་ཏེ་ནེ་མ་ཁྱོང་ང་ཧི་མ་ཅལ་ནེ་མ་ཁྱོང་ང་ཊྲག་ཊི་པར་རི་ནང་ཁོ་དུད་པ་བཏང་ཡིན་ཅིག་ནང་ཏེ་ནེ་སི་མེནཊ་བུ་རི་རེ་རེ་ནང་ཁོ་ག་ཀི་ལོ་500་ཅན་ནི་པོ་ལུ་ཤན་ཡོད་ཀྱག། ཀི་ལོ་500་པོ་ལུ་ཤན་ཡོད་ཀྱག། ག་རི་དུད་པ་མི་རོ། ག་རི་དུད་པ་ང་ཏང་ཧྲན་ཏེ་ཅོས་བཏང་ན་པ་པ་ཙོགས་སི་ང་ཏང་ལྡོ་ཙོགས་སི་ཅོ་ཉན་ན་ཀི་ལོ་སི་མེནཊ་བུ་རི་རེ་རེ་ནང་ཁོ་ག་ཀི་ལོ་500་ཅན་ནི་དུད་པ་ཡོད་ཀྱག། ཏེ་ང་ཏང་སྡིག་པའི་ལས་ཟེར་ནོག། ཏེ་ང་ཏང་ཅི་ཏེ་ཅན་ཁོ་རང་མ་འོས་པའི་ལས་ཤིག་ནོག། ཏེ་ཟུག་མན་པ་ང་ཏང་རང་ལ་དྭགས་སི་ཡུལ་ཨིན་ན་ནང་སྟག་མོ་ཟེར་ལ་ཙོགས་ལ་ནང་ཡུལ་ཏེ་ནེ་སྦྱིན་བདག་བཀའ་དྲིན་ཅན་ནི་བཞེས་ཏེ་ལྡོ་ལེབས་ཏེ་ནོག། ཏེ་ནེ་སྙེ་མོ་ནང་མ་ནེ་ཁོ་རང་ཤམ་ནང་མ་ནེ་ཁོ་རང་ཡུལ་མང་པོ་ཞིག་ནང་ཨིན་ན་མ་ནེ་ཨི་གུ་ནང་མ་ནེ་ཁོ་རང་ཅོས་ཏེ་ཇ་ག་མང་པོ་ཞིག་ནུབ་ར་ནེ་ཅོས་ཏེ་མ་ནེ་ཁོ་རང་ཟངས་དཀར་ནེ་ཅོས་ཏེ་མ་ནེ་བྱང་ཐང་ནེ་ཅོས་ཏེ་ཇ་ག་མང་པོ་ཞིག་ནེ་ཏེ་ནེ་ཤིང་ཟེར་ར་ཙོགས་ལ་ཏེ་ནེ་སྦྱིན་བདག་གི་ཏེ་ནེ་ཌོ་ནེ་ཤན་ཟེར་ར་ཙོགས་ལ་ཏེ་ཚང་མ་ཡོང་ཁན་བེ་ཞིག་སེ་དགོན་པ་བཞེངས་སེ་ནོག་པ་ལེ། ཨི་བ་ང་ཏང་ཅིག་སྦྱིན་བདག་ཅིག་གི་ཀ་རོར་3་ཞིག་བཏང་ཁན་ཙོགས་ཤིག་ཡང་ཅིག་མི་ཞིག་གི་ཨི་ཟུག་བཏང་ཁན་ཙོགས་ཤིག་ཏེ་ཟུག་ཞིག་ཅང་མེད་ལེ། ཨི་ང་ཏང་རང་བལ་བུ་ཏེ་ཀ་ང་ཏང་རང་ཁུན་པ་སེ་ནེ་ཀ་བཞེངས་ཁན་ཅིག་ཨིན་ནོག། ཏེ་བ་སྤོས་པེ་སྤེ་ར་ཞིག་ཨིན་ནོག་སམ་མ་རག་ལེ། ཅི་ཟེར་ན་དགོན་པ་མང་པོ་ཞིག་བཞེངས་འདུག་པ། རྒྱ་གར་རང་བཞེངས་འདུག། ཏེ་ཀ་རེ་གོང་ས་ལ་དྭགས་སང་བཞེངས་ཐིག་འདུག། ཏེ་ཅི་ག་ལེ་སྦྱིན་བདག་ཅིག་ཡོད་མ་ནེ་ཁོ་རང་དགོན་པ་བཞེངས་བཏང་འདུག་པ་ལེ། སོང་པ་སང་ཏེ་ཟུག་ཞིག་མ་ནོག་ལེ། ཡོད་ང་ཏང་ལ་དྭགས་པའི་ཁོ་རང་བཞེངས་ཁན་ཅིག་ཨིན་ནོག། མི་རེ་རེ་ཀ་ཏ་ལུ་རེ་རེ་ལྡུང་མ་རེ་རེ་ཡོད་དེ་ནོག། མ་ཕུན་སུམ་ཚོགས་པ་ཞིག་མ་སྟེམ་འདོད་ཅན་ནི་ང་ཏང་སྤོས་པེ་སྤེ་ར་ཞིག་ཨིན་ནོག་པ་ལེ། ཏེ་ང་ཏང་ཆ་ལ་བཟང་པོ་འགྲུལ་ཅེས་སི་ཕི་ཡ་མེམ་བར་རྒྱལ་ལ་དགོས་ས་ནོག། མེམ་བར་རྒྱལ་ལ་འདུག་སམ་སེ་ནང་ན་ནིང་ལོ་ནོ་ནོ་འཇིགས་མེད་ཏེ་ཀ་ནེ་ངའི་ཚོགས་པའི་ཚོགས་གཙོ་བོར་ཏེ་ནོག། ཏེ་ནེ་ཨེག་ཛི་ཀིའུ་ཊིབ་མེམ་བར་ཚང་མ་ཀ་ལགས་པར་ན་ཏེ་ནེ་ཀ་ཨང་ཅུ་ནང་ཨེཌ་ཝའི་ཟར་ང་ཏང་ཏེ་ནེ་ཨེ་ཀའུན་ཊེན་ཨ་ཞང་འདུག་ནང་ཏེ་ནེ་ཨ་ཞང་དངོས་གྲུབ་ནང་ང་ཏང་ཨ་ཞང་མི་གཅིག་པའི་ཨ་ཞང་ནོར་འཕེལ་ནང་ཏེ་ནེ་ང་ཏང་ཨ་ཞང་ཁ་ཤས་ཡོད་དེ་ནོག། ཕྱི་མི་ཁ་ཤས་ཁ་ཏ་ལམ་སྟོན་ནི་ཕི་ཡ་ཕྱི་མི་ཡང་རྩི་དགོས་ས་ནོག། ཕྱི་མི་ཡང་རྩི་ཅེས་མ་ཁག་ཆེན་མོ་ནོག། དང་དེ་རེ་གཞོན་ནུ་ཡིན་ཟེར་ཏེ་ཡོན་ཏན་ཙམ་ཞིག་ཡོད་ནང་ཁོ་ཏེ་ཙམ་ཞིག་ཁོ་ཧ་ལེ་ཁོ་ཅོ་ཉན་ན་ནང་ཁོ་ཅི་ལ་མི་ཀྱག་ལེ། ང་ལྡེ་མོ་ཚོར་ར་མི་རག། ཕྱི་མི་ཞིག་གི་དུ་མ་ནི་ཁོ་རང་ནོར་ར་ནང་ཕྱི་མི་ཞིག་གི་ཅོ་ཟེར་ནང་མ་ནི་ཅོ་དགོས་ཤེས་པོ་ང་ཁག་སན་ཚོར་ར། ཞིག་ན་ང་ཅང་སྟོ་ཅེས་མི་རག། ཡོད་ང་ཕྱི་མི་ཅི་ལ་བིན་སམ་ཅེ་ར་ཐོ་རེ་ཞིག་མ་ནི་རྩིག་པ་ཞིག་ཆེ་ན་ང་ཅང་མི་རག་ལེ། ཨི་ཕྱི་མི་བོ་ང་ཏང་ལམ་སྟན་ཏེ་ནོག། ཨི་ཟུག་ག་མ་ཅོ་ཟེར་ཏེ་ཏེ་ཟུག་ཞིག་ཨིན་ནོག་སམ་སྟེ་ང་ཏེ་ཟུག་ཕྱི་མི་ཅི་ལ་བིན་ནོག་སམ་མ་རག་ལེ། ཕྱི་མི་ཞིག་བཀའ་བཀྱོན་ཅིག་སལ་ལད་ནང་ཨ་ཞང་ལེ་གོ་ར་པར་པར་ཡང་ཨི་ཀ་ནི་བཀའ་བཀྱོན་ཅིག་སལ་ལད་ནང་མ་ནི་ཨ་ཕྱི་མི་གུན་ནི་ཅི་ལ་བིན་ནོག་སམ་སྟེ་ང་ཏང་ཅིག་ཧ་ལེ་སྡིག་པ་དག་ཅེས་སི་ཕི་ཡ་ཨ་ཞང་ནང་ཨ་མ་ལེ་ནང་ཏེ་ནི་ཏེ་ཨ་ནེ་གུན་ནི་ང་ཏང་ཅི་ལ་བིན་ནོག་སམ་སྟེ་ཏེ་ཟུག་གུན་དགོས་ས། མེམ་བར་གུན་མ་བཟང་པོ་བཞུགས་སེ་ཡོད། ཏེ་ནེ་ད་ལོ་ཡང་ང་ཏང་ཅིག་ན་ནིང་ལོ་ངས་ཏེ་ཟུག་བསམ་པ་བཏང་སྤིན་ད་ཨི་སྤོས་ལེན་པོའང་ད་ལོ་མང་པོ་ཞིག་མ་བོར་ར་ལོ་རེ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 ་ཙོགས་ཤིག་ན་བོར་ཡིན་བསམ་མེད་དེ། ཏེ་ད་ལོ་ཡང་ང་ཏང་སྤོས་ལེན་པོ་བཏང་ཅིག་ན་ནོ་ནོ་འཇིགས་མེད་ངས་ང་རང་བདེ་འཇགས་ནི་ངས་ཁོ་ཞུས་སྤིན། ང་རྒྱ་གར་ར་ཆ་ཟ་ནེ་ད་བདེ་འཇགས་རྒྱ་གར་ར་ཟླ་2་ཙོགས་ཤིག་ཏེ་ནེ་ལྡི་ལི་བོམ་བེ་ནང་པུ་ནེ་ནང་ཏེ་ནེ་བེང་ལོར་གུན་ན་ང་ཆོས་བཏང་སོང་སྟེ་ནོག། ང་ཏི་ལ་རྒྱ་གར་ཡུལ་བདེ་མོ་ད་ལ་དྭགས་པའི་ཡུལ་ང་ཏང་ཅིག་ལམ་ལུགས་སྲོལ་ནང་ཏེ་ནེ་ཅིག་ཆོས་ནང་རིག་གཞུང་ནང་ཏེ་གུན་ཙ་པིག་ཁྱད་པར་ཡོད་ནང་མ་ནེ་ཨིན་ན་ཨིན་ཅེས་ང་ཏང་ཅིག་ཐོབ་ཐང་ཐོབ་ཅེས་ནང་ཏེ་ནེ་པོ་ལི་ཊིཀ་ལི་ང་ཏང་ཚང་མ་རྒྱ་གར་མཉམ་པོ་སྟུད་དེ་ནོག་པ་ལེ། སོང་པ་སང་རྒྱ་གར་ཡུལ་ལའང་ཅིག་ང་ཏི་ཡུལ་ཙོགས་སེ་ནོག། ཏེ་ཀ་སོང་ཏེ་ཀ་སྦྱིན་བདག་མང་པོ་ཐུག། ཏེ་ཀ་སློབ་མ་མང་པོ་ཐུག། མི་སྟོང་ཕྲག་མང་པོ་ཐུག། ངའི་ཀ་ནེ་ང་མཉམ་པོ་ཞབས་ཕྱི་ཆ་ཁན་ནོ་ནོ་འཇིགས་མེད། ཏེ་ནེ་ངའི་ཞབས་ཕྱི་རྒན་ཚེ་དབང་ཏེ་ན་ཙོགས་ས་ནོ་ནོ་སྐར་མ། ཏེ་ནེ་ཡང་ང་ཏང་ཡུལ་པའི་མི་གཅིག་གཉིས་ཤིག་ཡོད། ཁོང་ངོ་ན་ཐུག་གི་སོད། ཙམ་ཞིག་མི་གུན་ན་དགོས་འདུན་འདུག་ཟེར་ཁན་མོ། ལ་དྭགས་པ་ད་རུང་སོད་དེ་ཅང་དཀོན་མཆོག་ལེ། ཉེ་རང་གུན་ན་ད་རུང་ཅིག་ཕྱག་ཕུལ་ཅེས་ཤེས་ས་ནོག། ཕྱག་ཕུལ་བཟོ་ཤེས་ས་ནོག། ཕྱག་མཆོད་མེ་ཕུལ་བཟོ་ཤེས་ས་ནོག། སྐྱེ་བ་སྔ་ཕྱིའི་སྐོར་ལ་ཙ་པིག་ཅིག་ཉེ་རང་གུན་ན་ཤེས་ཁན་ཡོད་ཀྱག། མ་ཅིག་གྱོང་པོ་ཞིག་ཡོད་ནང་མ་གྱོང་པོ་ཞིག་ཡོད་ན་བླ་མ་ཞིག་མཐོང་བ་ཅིག་ནང་གྲྭ་པ་ཞིག་མཐོང་བ་ཅིག་ཏི་བི་ཤུད་པུད་ཏེ་ནེ་མ་ནེ་ཁོ་ར་ཕྱག་ཕུལ་ཤེས་ས་ནོག་པ་ལེ། ཅི་ཟེར་ན་ཉེ་རང་གུན་ན་ཏེ་རྒྱུན་ས་བོན་པོ་ཨ་བི་མེ་མེ་བཀའ་དྲིན་བེ་བཞག་སྟེ་བླ་མ་གོང་མ་གུན་ནི་བཀའ་དྲིན་བེ་བཞག་སྟེ་ས་བོན་པོ་བཏབ་སུ་ཀྱག་པ་ལེ། ད་ཡུལ་ཁ་ཤིག་ག་འདུག་ལེ། ཏེ་ཅང་ཤེས་ས་མ་ནོག། ཏོར་ཏ་རི་ཀ་ཅང་ཤེས་ས་མ་ནོག། ཨིན་ན་སེམས་མེད་ན་ཁོ་དད་པ་འདུག་ག་ཟེར་ན་དད་པ་འདུག་ལེ། མ་ནེ་ཁོ་རང་དད་པ་མ་ནེ་ཁོ་རང་ཏེ་དད་པ་ཆེན་མོ་འདུག་ལེ། འཁོར་བ་ནེ་ཐར་ཅེས་སི་འདོད་པ་འདུག་ག་ཟེར་ན་འདོད་པ་འདུག་ལེ། སྡུག་པོ་མེད་ཁན་ཅོ་ཅེས་སྐྱིད་པོ་ཡོང་ཅེས་སི་འདོད་པ་འདུག་ག་ཟེར་ན་ང་ཏང་ཙོགས་ས་འདུག་ལེ། ཏེ་ནེ་ཏེ་ཟུག་འདོད་པ་ཡོད་ན་ཏེ་གུན་ལ་ང་ཏང་ཕན་ཅིག་ཐོགས་དགོས་པ་ལེ། ད་ང་ཙ་པིག་ཨིང་ལིཤ་ཤེས་ས་ནོག། ཧིན་དི་ཤེས་ས་ནོག། ཧ་ལེ་ཏེ་བེ་བཞག་སྟེ་རྒྱ་གར་ཙ་པིག་ཆ་ཁན་ཅོས་ཏེ་ཞག་ང་ཟླ་2་ཙོགས་ཤིག། ཏེ་ནེ་ཏེ་ཀ་ལེག་ཅར་རིག་བཏང་ཁན་ཅོས། ཡུ་ནི་ཝར་སི་ཊི་གུན་ལ་ཀོ་ལེཇ་གུན་ལ་སོང་སྟེ་ལེག་ཅར་རིག་བཏང་ཁན་ཅོས། ཧ་ལེ་ཏེ་ནེ་སྦྱིན་བདག་ཆེན་མོ་རིག་ཐུག་ཁན་ཅོས། མི་ཏེ་ནེ་དམྱལ་བ་ཅན་རིག་ཐུག་ཁན་ཅོས། ཕྲུ་གུ་ཏེ་ནེ་ཅིག་ཕ་མ་མེད་ཁན་ནི་ལྡི་ལི་ཊྲེ་ཕིག་གུན་ནི་ཀ་ཁར་ཇི་ཏེ་ནེ་ལོང་ཁན་ནི་ཏེ་ཕྲུ་གུ་གུན་ལ་ཁར་ཇི་རིག་བཏང་ཁན་ཅོས། ཏེ་ཟུག་རིག་ཅོ་ཁན་ཅོས་ཏེ་ན་མ་ལ་བཟང་པོ་གྲུབ་ལེ། ཏེ་ནེ་ང་ལོགས་སེ་ཡོངས། ད་ལོགས་སེ་ཡོངས་སེ་ན་ཞག་མ་3་ཞིག་སོང་། ཏེ་ནེ་ང་ཞའི་ཀ་སྤོ་ལེན་བཏང་སེ་ནོག། ད་ལོགས་སེ་ཡོང་ཅེས་པོ་རྒྱུ་མཚན་བོ་ཅི་ནོག་ཟེར་ན་ཨི་ཀ་དག་ས་ཚག་པ་ང་ཏི་ལ་དྭགས་སི་ཡུལ་ལ་ཏེ་ནེ་ཅིག་བླ་མ་ལ་དད་པ་ཆོས་ལ་དད་པ་ཏེ་ནེ་ཕ་མ་ལ་བརྩི་བ་ཧ་ལེ་ཏེ་ནེ་ང་ཏི་ནང་པའི་རུས་པོ་ད་རུང་མ་ཆག་ཡ་ནོག། ཏེ་ལམ་ང་ཏང་ཅི་ཏེ་ཅིག་ཁོ་རང་ནང་པ་ཟེར་ཁན་པོ་ད་རུང་མ་ཉམས་སེ་ནོག་པ་ལེ། ཏེ་ཉེ་རང་གུན་ན་ལྟས་སེ་ང་ལོགས་སེ་ཡོངས་སེ་ནོག་པ། མ་ན་ཏེ་མ་ནེ་ཨི་ཟུག་ས་སྟོང་པ་ཞིག་ག་ཨི་ཟུག་རི་སྟོང་པ་ཞིག་ག་ང་ཅི་ལོགས་སེ་ཡོང་། དྲང་པོ་ཞུས་པ་ལེ། ཆ་ས་མང་པོ་འདུག། སྦྱིན་བདག་མང་པོ་ཡོད། མ་ནེ་ཕྱི་རྒྱལ་ནེ་མ་ནེ་སྦྱིན་བདག་ཡོང་ཟེར་ཏེ་ཨ་ཀ་ནེ་བི་ཟ་ཁོ་རང་གུན་ནེ་རྒྱབ་ནེ་བི་ཟ་ཅོས་ཏེ་ང་ཨེམ་བི་སི་ཡ་མ་ཆ། ཁོ་རང་གུན་ནེ་བི་ཟ་ཅོས་ཏེ་ང་ཀ་ལ་མཛད་ནོག་ལེ། མ་ནེ་ཁོ་རང་ཨི་ཟུག་ལོ་མང་པོ་ཆ་ནེ་བི་ཟ། ཨ་མེ་རི་ཀ་ལོ་ཙམ་ཆ་ན་ཚེ་ཕོག་ཙམ་ཆ་ན་ཏེ་ཚོ་བི་ཟ་ཀ་ལ་མཛད་ར། ང་ཧྲིབ་ཅིག་ཡོང་སྟེ་ང་མང་པོ་ཡོང་ཉན་ཅེས་མེད་ཞུས་པིན། ཅི་ཞུ་ན་དག་ས་ང་ལ་དྭགས་ལ་ ངའི་སློབ་མ་མང་པོ་ཡོད། ལ་དྭགས་སུ་ང་རའི་དད་ལྡན་མི་མང་མང་པོ་ཡོད། ད་རུང་ང་ཞའི་ཆོས་འི་ཟུག་མི་གུན་ན་དད་པ་མ་ཉམས་ས་འདུག། བླ་མ་བརྩེ་བ་ཅོ་རུག། ཞབས་ཕྱི་ཞུ་རུག། དེ་ཟུག་ཅོ་ཅེ་ན་དེ་ནེ་ང་ལོགས་སེ་ཆ་དགོས་ཤེས་ཡོད། ཡོང་ན་ང་ཧྲིབ་ཅིག་ཡོང་ཟེར་ཏེ་ན་དེ་ཟུག་ཤེས་མ་ནེ་ཧ་ལེ། དེ་ཕི་ང་ལོགས་སེ་ཡོང་སོང་ནོག་པ། གལ་ཏེ་ཉེ་རང་ངོ་ན་ཐོ་རེ་ཞིག་དད་པ་ད་ཉམས་ད་ཉམས་ས་མི་རུག་ཏེ་ཨིན་ནའང་ད་དང་དེ་ར་ཕེས་བུག་ནང་དེ་ནེ་ཨིན་སྟ་ཅི་ལོ། དེ་ཟུག་གུན་ན་ཅིག་ལྟ་ཅིག་ནང་ང་ཏང་དེ་ནེ་ཧྲིད་ནང་དེ་ནེ་ཅིག་ལ་དྭགས་སི་ཡུལ་ལ་ཕྱི་པ་ནང་པ་ཟེར་ཏེ་ཡ་ཕེས་ཅོ་ཅེས། དེ་ནེ་ཅིག་ནེ་ཅིག་ག་པར་ཊི་ཅིག་ནེ་ཅིག་ག་ཡ་ཕེས་ཅོ་ཅེས། དེ་ནེ་རིགས་མ་མཐོ་ཟེར་སེ་ཡ་ཕེས་ཅོ་ཅེས། དེ་ཟུག་ང་དེ་ཞག་རྒྱ་གར་ཡོད་ཟེར་ནེ་ང་ཞག་ཏོག་ས་ནོག་པ་ལེ། ང་རི་མོ་བཱའིལ་ནང་པ་པུ་ར་ང་ཡོད་ཀྱག། ང་པུ་ར་སིལ་ཆེ་ས་ནེ་ང་ལྟ་ནོག་པ། མི་གུན་ནི་ཅི་ཟེར་འདུག་གང་ཟེར་འདུག་ཟེར་ཁན་བོ། ད་ཞིག་གི་དཀྱིལ་ལ་འདུག་པ་ལེ། དཀོན་མཆོག་འདུག་ལེ། ལ་དྭགས་མ་ནེ་ཁོ་རང་མ་ནེ་ཁོ་རང་བྱང་ཐང་པོ་ཙ་པིག་ད་ཁྲིག་ཅག་ཙོགས་ཤིག་འདུག་མ་ནེ་དེ་མ་ནེ་ཁོ་རང་ལ་དྭགས་ཕལ་ཆེ་བ་ཞིག་སེ་མ་ནེ་ཞིག་གི་དཀྱིལ་ལ་འདུག་པ་ལེ། དེ་ཡང་ཡི་གཞུང་འཁོར་པོ་མ་ཞིག་གི་འདུག་པ་ལེ། མི་རོ། དེ་ནེ་སེམས་པ་སྐྱོ་རང་པ་ལེ། སེམས་པ་སྐྱོ་རང་པ། དེ་ཕི་ངས་དེ་བོ་བསམ་མ་རག། ད་རུང་ངས་བརྩོན་འགྲུས་མ་ཅོ་ཨིན་ནལ་འཇུག་ལེ་ཟེར་ཁན་བོ་མ་ཧྲན་ཏེ་ཅོ་ཅེས། འི་བོ་སྟིང་མ་ང་ཏང་རེ་ཕིའུ་ཇི་གྱུར་ཅེས་ཨིན་ཏེ་འདུག་ལེ། ང་ཏང་ཚང་མའི་སྐྱབས་ཆ་ས་ཞིག། ང་ཏང་ཚང་མའི་སོར་སི་ཨོཕ་རེ་ཕིའུ་ཇི་ཞིག། ང་ཏང་ཚང་མ་ཅིག་ཆོས་ཅོ་ས་ཞིག། སྟིང་མ་མ་ནེ་ལ་དྭགས་གང་པོ་ད་ལོ་མང་པོ་ཞིག་སྟིང་ནེ་ད་ཆ་ད་མ་ཆ་ཤོག། གལ་ཏེ་ང་ཏང་ཡང་མི་རྟག་པ་ཨིན་ཁན་བེ་ཞག་སྟེ་འགྱུར་བ་ཡོང་ཁན་བེ་ཞག་སྟེ་ལ་དྭགས་གང་པོ་ང་ཏང་མི་ཚང་མ་དེ་ནེ་ཅིག་དད་པ་མེད་ཁན་ཆ་ནང་བོ་ཊོ་ཨིན་ཁན་ཨིན་ནང་ཅིག་དད་པ་མེད་ཁན་ཆ་ནང་ཆོས་པུ་ར་ང་ཏང་ཅིག་ཉམས་ས་ནང་ཨིན་རྣལ་འབྱོར་གླིང་པོ་ཨ་ཁི་རི་ང་ཏང་ཅིག་ཅི་དེ་ཅན་མི་ཚང་མ་ཡོང་ས་ཞིག་ཆོས་ཅོ་ས་ཞིག་དེ་ནེ་ཅིག་སེམས་པ་ཁམས་སངས་ཅོ་ས་ཞིག་ཧ་ལེ་སངས་རྒྱས་སི་ལམ་མི་གི་འགྲོ་ས་ཞིག་ངས་པ་ཀ་ཆ་ནོག་བསམ་སྟེ་ང་དག་ས་ནེ་པ་ཏ་རག་རེ་ལེ། དེ་ཕི་ཨི་ཀ་མ་ནེ་ཁོ་རང་མི་ཡ་ཡ་ཕེས་མེད་ལེ། མ་ཏང་རྒྱ་གར་པ་ཕྱི་པ་ནང་པ་ཟེར་ཏེ་ཡ་ཕེས་མེད་ལེ། ཨི་ཀ་མུ་སུལ་མཱན་ནང་ཡོང་ང་ནོག། ཞབས་ཕྱི་ཞུ་ཁན་ཡོད། བོ་ཊོ་ཡོང་ང་ནོག་ལེ། ཧིན་དུ་ཡོང་ང་ནོག་ལེ། ཀྲིས་ཅན་ཡོང་ང་ནོག། ཡ་ཕེས་མ་ནེ་ཅོ་དགོས་ས་མ་ནོག་ལེ། ཌིས་ཀྲི་མི་ནེ་ཤན་ཚང་མ་སང་རྩོག་པོ་ནོག་ལེ། ཨི་ཀ་རིགས་མ་མཐོ་ཟེར་ཏེ་ང་ཏང་ཡ་ཕེས་ཟས་མེད་ལེ། གང་མི་བའི་ཡ་ཕེས་ཅོ་དེ་བོའི་ཀ་ནེ་དགོངས་པ་ངའི་ཀ་ནེ་ཕུལ་ཆ་སེ་ནོག། ངས་ཕུལ་ལང་ཕུལ་པིན། དེ་ཟུག་མ་ཡང་ཧྲིད་བིད་ཅོ་ཁན་དེ་ཟུག་རིགས་ཁ་ཤས་དགོངས་པ་ངས་ཕུལ་ལང་ཕུལ་པིན། དེ་ཟུག་ག་ཇ་ག་མེད་ལེ། ཧ་གོ་མ་གོ་ལེ། ཇ་ག་མེད། ཨི་ཀ་ང་ཏང་དེ་ནེ་ཡང་འབྲུག་པ་སེར་པོ་ཟེར་ཏེ་ང་ཏང་ཅང་ཡ་ཕེས་མེད་ལེ། ང་ཏང་ཚང་མ་ནང་པ་སངས་རྒྱས་པ་ཙོགས་སེ་ནོག། རྩ་བའི་བླ་མ་ང་ཏང་རྒྱལ་བ་ཡིད་བཞིན་ནོར་བུ་གཙོས་ཏེ་དེ་ནེ་འབྲུག་པ་རིན་པོ་ཆེ་གཙོས་ཏེ་འབྲི་གུང་སྐྱབས་མགོན་རིན་པོ་ཆེ་གཙོས་ཏེ་མ་ནེ་ཁོ་རང་རྒྱ་ཤ་ར་ཙོགས་ལ་བླ་མ་ཚང་མ་ཙོགས་སེ་ནོག་བསམ་སེ་ང་ཏང་དེ་ཟུག་བླ་མ་ང་ཏང་ཡ་ཕེས་ཅོ་དགོས་ས་མ་ནོག། སོ་སོ་རང་ཅོ་དགོས་ས་མ་ནོག། ཌིས་ཀྲི་མི་ནེ་ཤན་ཅོ་ན་ཡ་ཕེས་ཅོ་ན་དེ་ནེ་ང་ཏང་རྩིག་པ་གུན་ཆུན་ཅོས་ཏེ་ཁྱི་པུལ་ཙོགས་ཤིག་ནང་ཁོ་འདུག་ཁན་ཙོགས་ཤིག། ཁྱི་པུལ་ཙོགས་ཤིག་ནང་ཁོ་འདུག་ན་ལང་ཉན་ན་མ་ནོག་ལེ། ཅི་ཟེར་ན་ཐོག་པོ་མང་པོ་ཞིག་མ་ནེ་མེད་ཀྱག་ལེ། ཁྱི་པུལ་ཙོགས་ཤིག་ནང་ཁོ་རྐྱང་སེ་རྐང་པ་གཉིས་བཏང་བསམ་ན་རྐང་པ་རྐྱང་སེ་གཉིས་བཏང་བསམ་ན་གཉིས་བཏང་ཉན་ན་མ་ནོག་ལེ། ཅི་ཟེར་ན་རྩིག་པ་གུན་ཆུན་མ་ནེ་མེད་ཀྱག་ལེ། ཡ་ཕེས་མ་ཅོ་ན་ཌིས་ཀྲི་མི་ནེ་ཤན་མ་ཤ་ང་ཏང་ཌིས་ཀྲི་མི་ནེཊ་མི་གུན་ན་ཡ་ཕེས་མ་ཅོ་ན། ཁྱོད་རང་ཨི་ཟུག་ཤིག་འདུག། ཁྱོད་རང་དཀར་པོ་འདུག། ཁྱོད་རང་ནག་པོ་འདུག། ཁྱོད་རང་མིག་ཆུན་ཅིག་འདུག། ཁྱོད་རང་རྒྱ་གར་པ་ཙོགས་ཤིག་འདུག། ཁྱོད་རང་རིས་པ་ཙོགས་ཤིག་འདུག། ཁྱོད་རང་འབྲུག་པ་ནོག། ཁྱོད་རང་སེར་པོ་ནོག། ཁྱོད་རང་ཨི་པར་ཊི་ནོག། ཁྱོད་རང་ཨ་པར་ཊི་ནོག། མ་ན། ཁྱོད་རང་རིགས་དམའ་མོ་ནོག། ཁྱོད་རང་རིགས་མཐོན་མོ་ནོག། དེ་ཟུག་སྤེ་ར་བཏང་ན། དེ་ནེ་ང་ཏང་མ་ནེ་ཁོ་རང་རྩིག་པ་ཆུན་ཁྱི་པུལ་ནང་ཁོ་འདུག་ཁན་ཙོགས་ཤིག། ཡ་ཕེས་མ་ཅོ་ན་སེམས་ཅན་ཚང་མ་ཕ་མ་ཙོགས་ཨིན་ཟེར་ན། སེམས་ཅན་ཚང་མ་ཕ་མ་མ་གྱུར་ཁན་ནི་དེ་ནེ་ཅིག་སེམས་ཅན་སུ་ཅང་མེད། སེམས་ཅན་ཚང་མ་བདེ་གཤེགས་སྙིང་པོས་འགྲོ་ཀུན་ཡོངས་ལ་ཁྱབ། འགྲོ་བ་འདི་དག་མ་ལུས་སངས་རྒྱས་རྒྱུ། སེམས་ཅན་ཚང་མ་ལ་སངས་རྒྱས་སི་སྙིང་པོ། ཏ་ཐཱ་ག་ཏ་གརྦྷ་བུདྡྷ་ནེ་ཅར་ཟེར་ཁན་བོ་ཡོད། སེམས་ཅན་ཚང་མ་སངས་རྒྱས་ཨིན་ནོག། དག་ས་ཙ་པིག་ང་ཏང་སེམས་པ་འཁྲུལ་སོང་པ་སང་དེ་ནེ་ཅིག་མི་འདྲ་མི་འདྲ་ཅོས་ཏེ་ཨིན་ནོག། ཨིན་ན་སྙིང་པོ་སངས་རྒྱས་སི་སྙིང་པོ་ཨིན་ནོག་ཟེར་ཏེ་སེམས་ཅན་ཚང་མ་ང་ཏང་ཅིག་ཕ་མ་ཙོགས་སེ་བརྩེ་བ་ཅོ་ཉན་ན་སངས་རྒྱས་ཙོགས་སེ་དད་པ་ཅོ་ཉན་ན། དེ་བོ་དག་པའི་སྣང་བ་ཟེར་ནོག་ལེ། དག་པའི་སྣང་བ། ཧ་གོ་མ་གོ་ལེ། པིའོར་པར་སེབ་ཤན་དག་པའི་སྣང་བ་ཟེར་ནོག་ལེ། དེ་ཟུག་དག་པའི་སྣང་བ་ཡོད་དེ་མ་ནེ་ང་ཏང་ཚེ་གཅིག་ལུས་གཅིག་ག་སངས་རྒྱས་ཤེས་སི་རེ་བ་མེད་ཀྱག། ཐུགས་བསམ་མ་བོར་ར་ཙ། མ་ཎི་འདོན་ཅེས་ལ་མོ་ནོག་ལེ། ཨི་མཎྜལ་ཕུལ་ཅེས་ལ་མོ་ནོག་ལེ། ཨི་ཕྱག་མཆོད་མེ་ཕུལ་ཅེས་ལ་མོ་ནོག་ལེ། སྐོར་ར་བཏང་ཅེས་ལ་མོ་ནོག་ལེ། ཁྱི་གུན་ཡང་སྐོར་ར་བཏང་ནོག་ལེ། ཧ་གོ་མ་གོ། མཆོད་མེ་ཕུལ་ཁན་ན་མང་པོ་ཡོད་ཀྱག་ལེ། ཕྱི་པ་ནང་པ་ཚང་མས་མཆོད་མེ་ཕུལ་ལ་ནོག་ལེ། ཨིན་ནའང་སྙིང་ནེ་ང་ཏང་ཆོས་སི་དོན་དག་པོ་ཧ་གོ་སྟེ་བདེན་པའི་ཆོས་ཅོ་ཤེས་ཁན་བོ་སེམས་པ་འདུལ་ཉན་ཁན་བོ། མ་སྐུར་མོ་ནོག། དེ་བོ་ཕི་རྣལ་འབྱོར་གླིང་བཞེངས་སེ་ནོག། ཆོས་སི་དོན་དག་ལབ་ཅེས་སི་ཕི་ནོག་ལེ། མ་མང་པོ་ལབ་ཅེས་མ་ནེ་ཀ། ལབ་ཅེས་སི་ང་ཏང་སྦྱང་ཅེས་སི་ཊའིམ་མ་མེད་དེ་ནོག། ཨིན་ནའང་ཉེ་རང་གུན་ནེ་ཅིག་ཆོས་ཅོ་ཅེས་སི་ཅིག་སྙིང་པོ་ཙོགས་པོ་ཨེ་སེན་སི་བོ་ལབ་ཅེས་སི་ནོག། ཧ་གོ། མང་པོ་ལབ་ཅེས་སི་ང་ཊའིམ་མ་མི་རག། དེ་ཟུག་ང་ཏང་ད་ཆ་ག་ཆོས་མང་པོ་ལབ་ཅེས་སི་མེད་དེ་མ་ང་ཏང་མཁས་པ་ཁྱོང་ཨིན། ཅིག་མི་རག། ང་ཏང་མཁན་པོ་ཁྱོང་ཨིན། ང་ཏང་བླ་མ་གཞན་མ་ང་ཏང་ཞུས་ཏེ་ཁྱོང་ཨིན། མི་འདྲ་མི་འདྲ་ང་ཏང་ལབ་པ་ཟ་ད་ནོག། ཆོས་གཅིག་པོ་མན་པ་ཡང་ཉེ་རང་གུན་ན་སི་ཀིལ་ཅི་ཏོང་ཉེ་རང་གུན་ན་ཅི་ཏོང་ཡོན་ཏན་གཞན་མ་ལབ་ཅེས་སི་ང་ཏང་ཨི་ཀ་འཆར་གཞི་མང་པོ་ཡོད། དཔེ་བཞག་ན་དག་ས་ལ་དྭགས་ལ་ཕ་མ་གུན་ན་ཡང་ཅིག་དགུན་ལ་ཕྲུ་གུ་གུན་ལ་ཊིའུ་ཤན་བཏང་ཟེར་ན་མ་གུས་པོ་ཆ་རུག་པ་ལེ། ཧ་ལ། ཕྲུ་གུ་གུན་མ་སིལ་ཏེ་སིལ་ཏེ་འཇུག་པའི་ཀ་ཨེག་ཛམ་ཡོང་གི་མ་ལ་ང་ཏི་ལ་དྭགས་སི་ཕྲུ་གུ་གུན་སེམས་པ་ཆུན་ཨིན་ནོག། སེམས་པ་བཟང་པོ་ནོག། ཨིན་ན་ཅིག་ཉམ་ཆུང་ཨིན་ནོག་ལེ། འཇིགས་ཏེ་ནང་དེ་ནེ་ཡང་འདི་པ་རིག་སྤོབས་པ་མེད་པ་སང་དེ་ནེ་ཅིག་ཅི་དེ་ཅིན་ཀོན་ཕི་ཌེན་སི་མེད་པ་སང་ཧ་ལེ་ཨེགས་པོ་ཇར་མེད་པ་སང་ཀོན་ཕི་ཌེན་སི་མེད་པ་སང་ཨེག་ཛམ་བཏང་གི་མ་ལ་ཨེག་ཛམ་ཡང་ཕེལ་ཆ་རུག་པ་ལེ། ཡོན་ཏན་ཁྲིག་ཁྲག་ཡོད་ན། དེ་ཕི་ཡང་ཅིག་ཨི་ཀ་ང་ཏང་ངའི་ཀ་ང་རང་འཆར་གཞི་ཙོགས་ཤིག་ཡོད། ཡོག་རི་ཡ་ཅིག་ཀོ་ཅིང་སེན་ཊར་ཙོགས་ཤིག། ཊེ་ནིང་ང་ཏང་ཊིའུ་ཤན་བཏང་ཅེས་སེན་ཊར་ཙོགས་ཤིག། གོར་མེན་ནང་ད་ཅིག་ CEC སྐུ་མདུན་ནང་ MP སྐུ་མདུན་ནང་དེ་ང་ཏང་ཅིག་གོར་མེན་སྐུ་མདུན་ནང་ང་ཏང་བདེ་མོ་ཅིག་ཞུས་ཏེ་ཨི་རྣལ་འབྱོར་གླིང་ཡུལ་བེ་ཀ་ས་ཆ་སྟོང་པ་ཆེན་མོ་ནོག། ཚང་མ་གོར་མེན་ཊི་ས་ཆ་དེ་ནོག། མི་སུ་ཅིག་གི་ང་ཏང་ས་ཆ་མ་ནོག། གོར་མེན་ཊི་ས་ཆ་དེ་ནོག། དེ་བོ་མཁྱེན་དགོས་ཤེས་ས་ཁག་ཅན་འདུག་པ། ན་ཆུ་ཤོད་པེ་ནོག། ན་སྟོག་པེ་ནོག། ན་མར་ཤོད་པེ་ནོག། ཨི་གོར་མེན་ཊི་ས་ཆ་དེ་ནོག་ལེ། ཨི་ཀ་ཅི་ཐོང་ཅི་ཅོ་ན་སྤྱི་ཚོགས་ས་ཕན་ཆེ་ཤེས་མ་ནེ་ང་ཏང་ཅིག་པར་སོ་ནལ་པྲོ་པར་ཊི་ཅོ་ཁན་ཅིག་སུའང་ཡོང་ཅེས་ས་མ་ནོག། ཡོང་དགོས་ཤེས་ས་མ་ནོག། ཡོང་ཁན་གུན་ང་ཏང་ཏེ་ནེ་ཅིག་བདུད་ཙོགས་ཤིག། ཡོང་ཁན་གུན་ང་ཏང་ཅིག་ཨི་ཀ་ཅི་ཟེར་ཅེན་ཁོ་རང་མི་སེལ་ཕིཤ་ང་ཏང་རང་འདོད་ཅན་ནི་མི་ཞིག་ཡིན། ཏེ་ཟུག་ཅི་ཇ་ག་མེད་དེ་ནོག། ད་གོར་མེན་ཊ་ཉེ་པོ་ཐོ་རེ་ཅིག་ཨི་ཀ་ནེ་ངས་ CECs གུན་དུ་ན་ MPs གུན་དུ་ན་ཨི་ཀ་ནེ་ཕྱག་བྲིས་ཕུལ་ཏེ་ཨི་ཀ་ང་ཞེ་ཞུ་བ་ཞུ་ཅེས་ཨིན་ནོག། ཏེ་ནེ་ཨི་ཀ་པྲོ་ཇེཀྚ་སྐོར་ལ་ན་ནིང་ལོའང་ CECs གུན་དུ་ནེ་མ་ཨི་ཀ་ནེ་ཞབས་ཕྱི་རྒྱལ་ལ་ཞུ་བ་ཟ་མ་མི་བཟང་པོ་བཞུགས་སེ་འདུག། ཨི་ཀ་ང་ཏང་ཏེ་ནེ་དགོན་པའི་གྲྭ་ཤག་ཅོ་ཅེས་པ་ཡོག་ག་ལེ་ཝེ་ལིང་ཅོ་ཅེས་ཏེ་ན་ཙོགས་ས་ཨི་ཀ་ནེ་ང་ཏང་ཅིག་ཡང་ཌིབ་ཨི་རི་གེ་ཤན་ཟེར་ར་ཙོགས་ལ་མ་ནེ་ཁོ་རང་ཨི་ཀ་ནེ་རོཌ་ཅོ་ཅེས་ནང་མ་ནེ་ཁོང་ངི་ཞབས་ཕྱི་མང་པོ་ཞུ་བ་ཟ། ཨིན་ནའང་ད་རུང་ཡང་ང་ཏང་གོར་མེན་ཊི་ཕྱོགས་ནེ་རོགས་རམ་མང་པོ་ཡོད་ཀྱག། ཏེ་ཟུག་ཞིག་སྟོན་ཏེ་ན་ཨི་ཀ་ཏེ་ནེ་ཀོ་ཅིང་སེན་ཊར་ཟེར་ར་ཙོགས་ལ་གན་མཛོད་ཁང་ཟེར་ར་ཙོགས་ལ་ད་གཟིགས་སང་དགུན་ནི་ཏུ་ལ་ཀ་གྲང་མོ་རག་མེད་ར། ང་ཏང་ཙོགས་ཤིག་ཨིན་ན་ཁོ་ཧ་ཏ་ཀ་ཏ་ནོག་ཙ་པིག་གེལ་ཆ་ནང་འཁྱག་སེ་ཀ་འདྲེད་ཆ་ནང་ང་ཏང་ལང་ཉན་ན་ནང་ཧོས་པི་ཊལ་ཆ་ཉན་ན་ནོག། ད་ཟངས་དཀར་ཡོད་ཀ་ནེ་ཨ་བི་ཞིག། བྱང་ཐང་ཡོད་ཀ་ནེ་མེ་མེ་ཞིག། མ་ན་ནུབ་ར་ཡོད་ཀ་ནེ་ཨ་ཞང་ཞིག། ཏེ་ནེ་ཤམ་ཡོད་ཀ་ནེ་ང་ཏང་ཨ་ནེ་ཞིག། ཏེ་ཅིག་གཟུགས་པོའང་ཏེ་ཙམ་ཞིག་རྒྱལ་ལ་མེད་ན་ཁང་པ་སུ་ཅིག་མེད་ན་འདྲེད་ཆ་ན་ཁོ་སྐེད་པ་ཆག་ཆ་ན་ཁོ་ལང་མ་ཉན་ན་ཁོ་སྡིག་པ་རེ་ཤི་ཆ་ནོག་པ་ལེ། མ་ཤི་ན་ཁོ་གཟུགས་པོ་ཏེ་ཙམ་ཁོ་ཀྲོ་ནིག་ཟུར་མོ་ཡོང་ནོག། ཁོ་ཟུར་མོ་མི་རྒྱལ་ཅེས་སི་ཟུར་མོ་ཞིག་ཡོང་ནོག་པ་ལེ། ཏེ་རྒད་པོ་རྒད་མོ་གུན་ལ་ཡང་དགུན་ལ་ཨི་ཀ་ཁྱོངས་ཏེ་དབྱར་དགུན་ལ་པུ་ར་ཧྲལ་མ་ཉན་ན་ཀམ་སེ་ཀམ་དགུན་ལ་ཟླ་གསུམ་ཞིག་ཨི་ཀ་ཧྲལ་ཅེས་སི་གང་ཟུག་ཙམ་ཅོ་ཅེས་སི་བསམ་པ་ཡོད། ད་ཡང་ཕྲུ་གུ་ནོག་ལེ། ཕྲུ་གུ་གུན་ལ་དང་ཏེ་ན་མང་ཆེ་རྒྱལ་ལ་འདུག། ཁ་ཤས་ཁ་ཤས་ཡང་ཙེ་གྱོང་པོ། ཁ་ཤས་ཁ་ཤས་ཀ་ཕ་མ་མེད་ཁན། ཁ་ཤས་ཁ་ཤས་ཕ་མ་ཡོད་དང་ཏེམ་ཞིག་ཡང་འབྲེལ་བ་རྒྱལ་ལ་མེད་ཁན། ཏེ་ཟུག་ཡང་ཨན་ཌར་པི་རི་ཝི་ལེཇ་ཡང་སྐྱོ་མོ་པེ་ནེ་ཏེ་ཙམ་མེད་ཁན་ཏེ་ཟུག་ཕྲུ་གུ་ན་ཡང་ལམ་སྟན་ཅེས་ཆོས་ནང་སྟོན་ཏེ་ང་ཏང་ལམ་སྟན་ཅེས་སི་ཨི་ཀ་ཨན་ཌར་པི་རི་ཝི་ལེཇ་སྐུལ་ཡང་ཨི་ཟུག་ཞིག་ཕྲུ་གུ་ནི་ཕི་ཡ་སེན་ཊར་ཞིག་ཅོ་ཅེས་སི་བསམ་པ་ཡོད་དེ། ཏེ་ནེ་ཏེ་ན་ནང་བཞིན་ལ་ཡང་ཅིག་ད་ཡང་འདི་ན་ནིང་ལོ་ CECs གུན་དུ་ནེ་མོལ་ལ་རག། ང་ཏང་ UT གོར་མེན་ཊ་ཡང་ཨི་ཀ་ཅིག་ལ་དྭགས་སི་ཡུལ་ལ་ཀེན་སར་ཧོས་པི་ཊལ་ཟེར་ར་ཙོགས་ལ་ཧ་ལེ། ཅི་ཟེར་ན་ཀེན་སར་རི་ཊ੍ރིཊ་མེན་ཊ་མ་གུས་པོ་ནོག་པ་ལེ། ཀེ་མོ་ཐེ་ར་པི་ཅོ་ལ་ལ་དྭགས་སི་ཀ་ནེ་ཨེམ་སག་པ་ཆ་ནོག། པེ་ནེ་ཡོད་ཁན་པུ་ར་སྐད་ཆ་བེ་ཆ་པུ་ར་བཙོངས་ཏེ་ང་ཏང་ཟ་མིན་ང་ཏང་ཅིག་ཟ་མིན་ཇ་དད་ཅི་ཡོད་ན་ང་ཏང་ས་སྐྱ་ཅི་ཡོད་ན་ཏེ་ཚང་མ་གིར་བི་བོར་ཏེ་ག་རི་བཙོངས་ཏེ་ཧ་ལེ་ཐ་ན་ཡན་ཆད་མ་ནེ་ཁོ་རང་ཅི་ཡིན་ན་པུ་ར་བཙོངས་ཏེ་གང་གལ་གྱུར་ཏེ་ང་ཏང་ཨི་ཀ་ནེ་བོད་བི་ཧར་སོང་སྟེ་ཏེ་ནེ་ཨེམ་ས་ཅིག་ཆ་ཁན་ཅོས་ཏེ་ཊ੍ރིཊ་མེན་ཊ་ཅོ་ཁན་ཅོ་ནོག། ཀེན་སར་ཙོགས་རིགས་མཁལ་མའི་ཟུར་མོ་ཙོགས་རིགས་སྐེད་པ་པིག་མའི་ཟུར་མོ་ཙོགས་རིགས་མ་ནོག། སོང་པ་ས་ཏེ་ནང་དམིགས་བསལ་ཅོས་ཏེ་ད་ཅིག་ཀེན་སར་ཟེར་ར་ཙོགས་ལ་ཟུར་མོ་ཙོག་པོར་ཙོག་པོའི་ཕི་ཡ་ཡང་ན་ནིང་ལོ་ཡང་ CECs གུན་དུ་ནེ་མོལ་ལ་རག། UT གོར་མེན་ཊ་ཕྱོགས་ནེ་ལ་དྭགས་ལ་ཡང་ཨི་ཟུག་རིགས་ཀེན་སར་ཧོས་པི་ཊལ་ཅོ་ཅེས་སི་འཆར་གཞི་ཙོགས་རིགས་ཡོད་ཏིག་འདུག། བཀྲ་ཤིས་བདེ་ལེགས། ཨི་ཀ་ཇ་ག་ཆེན་མོ་ནོག། གོར་མེན་ཊ་ས་ཀ་ནེ་ནོག། དག་ས་ཚག་པའི་ཀ་ལྟ་རྟོག་སི་ཚུལ་ལ་ང་འདུག་སེ་ཡོད། ང་ཆོས་སྐྱོང་དཔལ་ཁན་ལོ་ 98 ནེ་ཚག་པ་ཨི་ཀ་འདུག་སེ་ཡོད། ཨི་ཀ་ངས་མི་སུ་ཅིག་ཨི་ཀ་ས་ཀ་དུ་ཟུམ་སྟེ་ངས་བཙོང་མ་བཅུག་ག་ཡིན། ཟུམ་ཁན་མང་པོ་ཡོངས། ཧ་ལེ། ཨི་ཀ་ང་ཞེ་ཀོ་ལོ་ནི་ཅོད། ཕ་ལན་ཅིག་ཅོད། ཉོག་སན་ཅིག་ཅོད། ཡུ་ང་ཞེ་ས་ཀ་ཏེ་ནོག། ཡུ་སྟོག་པེ་ནོག། ཡུ་ཆུ་ཤོད་པེ་ནོག་ཟེར་ཏེ་མང་པོ་ཞིག་ཡོངས། ཕྱི་པ་ད་ཟག་མང་སྟེ་ན་ཏེ་ན་ནང་པ་མང་པོ་ཞིག་ཡོངས། སུ་ཅང་ངས་ཡོང་མ་བཅུག་སྤིན། ཧ་ལེ། ཨི་ཀ་ཡོངས་སེ་སྟག་སྟག་སེ་ཁོ་ཤུ་ཆ་རུག་ལུག་ཁོ་ཤོར་ཏེ་ཆ་རུག། ཏེ་ཐུག་རྒྱུ་སོང་གོ་ཤེས་སེ། ཨི་ཀ་ན་ནི་ཡོག་པ་ཡོད་ཁན་ནི་ས་ཀྱད་ཚང་མ་ང་ཏང་ཨམ་ཀོ་མོན་ཨེ་རི་ཡ་ནོག། ཏེ་ཚང་མ་དགོས་སེ་མི་ཀྱག། ཁ་ཐོག་པའི་ས་ཀྱད་པོ་ཉེ་རང་ཚང་མ་ནོར་འཁྲུལ་སྐྱོད་དོ་མ་ཟད། སུ་མོལ་ན་མོལ་ཐོ་རེ་ལོན་མ་ལ་ཟད། ཨི་ཚང་མ་གོར་མེན་ཊི་ས་ཀྱད་ཏེ་ནོག། ཐོ་རེ་ CECs གུན་དུ་ MPs གུན་དུ་སྐྱོད་དེ་ཨི་ཀ་གོར་མེན་ཊི་པྲོ་ཇེཀ་ང་ཏང་གོར་མེན་ཊ་ནང་སྟོན་ཏེ་སྤྱི་ཚོགས་ལ་ཕན་ཅེས་སི་པྲོ་ཇེཀ། For the benefit of the society སྤྱི་ཚོགས་ལ་ཕན་ཅེས་སི་པྲོ་ཇེཀ། ཧོས་པི་ཊལ་ཟེར་ར་ཙོགས་ལ་སི་པོརཊ་སི་ཊེ་ཌི་ཡམ་ང་ཏང་ཅིག་ཧོ་ཀི་ཟེར་ར་ཙོགས་ལ་ཕུཊ་བོལ་ཟེར་ར་ཙོགས་ལ་སི་ཊེ་ཌི་ཡམ་ཙོགས་རིགས། ཀོ་ཅིང་སེན་ཊར་ཙོགས་རིགས། གན་མཛོད་ཁང་ཙོགས་རིགས། པ་ལན་ཊེ་ཤན་ཙོགས་རིགས། ལག་ཚོད་བཏབ་ཅེས། ཏེ་ནེ་ཅིག་སེམས་ཅན་སྡིག་པ་རིགས་ཏེ་གུན་ལ་ང་ནི་ཅིག་ཅི་ཏེ་ཅན་ད་ཏེ་ཟུག་སེམས་ཅན་གུན་ན་ང་ཏང་སོ་ས་ཙོགས་རིགས། ཏེ་ཟུག་རིགས་ང་ཏང་ཅོ་གོ་ཤེས་ཟེར་མོ་ན། ཏེ་ཟུག་ཅོ་ཅེས་སི་མ་འཆར་གཞི་མང་པོ་ཡོད་པ། ད་ཏེ་འཆར་གཞི་མང་པོ་ཞིག་ཡོད་ནའང་ང་རང་གཅིག་པོས་ཅོ་ཉན་ཅེས་མི་རག་གེ་ལེ། ང་ཁ་ཐོག་པོ་ང་རང་དགྲ་ཙོགས་ཤིག་ཡིན་ནའང་ཏེ་དགྲ་པོ་ཅོ་ཅེས་སི་ཕི་ཡ། རྣལ་འབྱོར་གླིང་པོ་དགྲ་ཙོགས་ཤིག་ཡིན་ནའང་ཏེ་ཅོ་ཅེས་སི་ཕི་ཡ་བཟང་པོ་ན་ཆུ་ན་མེ་དགོས་ས་ནོག་པ་ལེ། རྒྱུ་ནང་རྐྱེན་དགོས་ས་ནོག་ལེ། Causes and conditions དགོས་ས་ནོག་ལེ། ཧ་གོ། ཀོས་པོ་རྒྱུ་ཙོགས་པོ་ང་ཙོགས་ཤིག་ཡིན་ནོག། རྣལ་འབྱོར་གླིང་གི་པྲོ་ཇེཀ་ཙོགས་ཤིག་ཡིན་ནོག། རྐྱེན་ཏེ་ཚོས་བཅུག་མཁན་པོ་བཟང་པོ་ནང་ཆུ་ནང་ཏེ་ནེ་མེ་ཙོགས་པོ་ནོག། ཏེ་ཉེ་རང་ཚང་མ་ཡིན་ནོག། ངའི་སྦྱིན་བདག་གུན་ཡིན་ནོག། ངའི་མེམ་བར་གུན་ཡིན་ནོག། ངའི་སློབ་མ་གུན་ཡིན་ནོག། ཏེ་ཕི་ད་ལོ་མ་ནེ་ང་ཏང་ན་ནིང་ལོ་ལས་མ་བཟང་པོ་གྲུབ། ད་ལོའང་ལས་བཟང་པོ་གྲུབ་ཅེས་ཡིན་ནོག། ཏེ་ནེ་ནོ་ནོ་འཇིགས་མེད་ནེ་ངས་ཞུ་བ་ཅོས་པིན། བཞུགས་ས་ཟད། ལོ་གཅིག་ད་རུང་ཚོགས་གཙོའི་ཚུལ་ལ། ནོ་ནོ་འཇིགས་མེད་དང་མ་ཐད་མཁན་སུ་ཅང་མི་རུག། ཡིན་པས་ལེ། ཁོང་ང་མ་ཐད་མཁན་སུ་ཅང་མི་རུག། ཏེ་ང་ཏང་ཐད་དགོས་ས་ནོག། ང་ཏང་གཅིག་མི་ནེ་མི་གཅིག་ནེ་གཅིག་ཀེ་མིས་ཊྲི་ཟེར་མཁན་པོ་དགོས་ས་ནོག་ལེ། ཀེ་མིས་ཊྲི་ཟེར་མཁན་པོ་གཅིག་ནེ་གཅིག་ཐད་ཅེས་པོ་ལེ། ང་ཉེ་རང་ངུན་ཙོགས་ཤིག་ན་བླ་མ་ཚང་མ་ལ་དད་པ་ཡོང་མ་ནོག། ཡོང་མི་རག་པ་ཧ་ལ། བླ་མ་ཚང་མ་ལ་དད་པ་ཡོང་མ་ནོག་ལེ། ཙམ་ཞིག་སྐད་གྲགས་ཆེན་མོ་ཡོད་ནའང་ཙམ་ཞིག་བླ་མ་ཕྱུག་པོ་ཡོད་ནའང་ཚང་མ་ལ་དད་པ་ཡོང་མ་ནོག་ལེ། ཉེ་རང་ངུན་ནང་བུ་ཚ་བུ་མོ་ཨ་ཞང་ཨ་ནེ་ཟེར་ར་ཙོགས་ཚང་མ་མཉམ་པོ་དོས་ཏེ་གྱུར་ར་མ་ནོག་ལེ། ཏེ་ཀེ་མིས་ཊྲི་མེད་དེ་ནོག་ལེ། ཀེ་མིས་ཊྲི། ཧ་གོ། ཏེ་ང་ཏང་སྐྱེ་བ་སྔོན་མའི་ཅིག་ལས་རྒྱུ་འབྲས་པའི་སྟན་ཏེ་སྐྱེ་བ་སྔོན་མའི་ང་ཏང་ལས་བཟང་པོ་ཅོ་མཁན་པའི་བྱས་ཏེ་ཨི་སྐྱེ་བའི་ནང་ཁུ་ག་སེམས་པ་ཏེ་ཟོབ་ས་མ་ནོག་ལེ། ཧ་གོ་མང་པོ་བི་ཡང་གྲུ་བཞི་ཞིག་ནང་ཁུ་ག་བེར་ག་ཀོར་ཀོར་བཏང་མཁན་ཙོགས་ཤིག་ནོག་ལེ། ཡང་ན་བི་ཡང་ཀོར་ཀོར་ཞིག་ནང་ཁུ་ག་བེར་ག་ང་ཏང་གྲུ་བཞི་བཏང་མཁན་ཙོགས་ཤིག་ནོག་ལེ། ཆ་མ་ནོག་པ། སོང་པ་སང་ང་ཏང་ཨི་ཟོབ་དགོས་ཤེས་མ་ཁག་ཆེན་མོ་ནོག། ནོ་ནོ་འཇིགས་མེད་དེ་སྤེ་ར་ཚང་མས་ཉན་འདུག། ཚང་མས་ནོ་ནོ་འཇིགས་མེད་ལ་གུས་པ་ཅོ་རུག། བརྩི་བ་ཅོ་རུག། ཏེ་ནེ་ངའི་ལས་ཤིག་ཅི་ཡོད་ནའང་ ང་ཚང་མ་ལ་ང་ལོན་ཟེར་ཉན་ན་མེད་རག་པ་ལེ། དེ་ནོ་ནོ་ནོ་འཇིགས་མེད་ང་སྤེ་ར་བཏང་ནོག། ངས་ཅི་ཟེར་ན་ནོ་ནོ་འཇིགས་མེད་དེ་ལས་ཅོ་ནོག་ལེ། ངའི་ཚབ་ཁོ་ཙོགས་ཤིག་ཡིན་ནོག། མེ་ལོང་ནང་ཁོ་སྟ་ཀ་ནས་ཡིབ་ཙོགས་ཤིག་ཡིན་ནོག། ནོ་ནོ་འཇིགས་མེད་དེ་ཡང་སྐྱར་ངས་བཞུགས་ཟེར་ན་བཞུགས་ཟེར་ན་ངས་ཞུ་བ་ཅོས་པིན། དེ་ན་ཙོགས་ས་དེ་ནས་ང་ཏང་ཅིག་གི་ཀ་ནས་ཝའིས་གུན་ཡང་བཞུགས་ཤེས་ཙོགས་ཤིག་ཡིན་ནོག། ཝའིས་ང་ཏང་དེ་ནས་ཨེག་ཛི་ཀིའུ་ཊིབ་མེམ་བར་ཡང་ཀེ་ཤེར་ཨ་ཞང་དངོས་གྲུབ་བམ་འོ་བརྒྱལ་མང་པོ་འདུག། དེ་ནས་ཀེ་ཤེར་ང་ཏང་ཨེ་ཀའུན་ཊེན་རྩ་སི་རུག་བུར་ཁན་མ་ཡང་ལ་དྭགས་སི་ལ་ང་ཏང་ཅིག་ལ་དྭགས་སི་ཡུལ་ནས་ན་དེ་ན་དམིགས་བསལ་ཅོས་སེ་ཆུ་ཤོད་ཡུལ་ནས་ན་མ་མི་ཅི་དེ་ཅན་ད་ཨི་ཛད་དར་མི་ཞིག་ཡིན་ནོག་ལེ། ཚང་མས་བརྩེ་བ་ཅོ་ཁན་ཅིག་ཡིན་ནོག། ལག་པ་ལག་མོ་ཞིག་ཡིན་ནོག་ལེ། ད་ཡི་ཀ་དགོན་པ་ཡིན་ཟེར་ན་མི་ཚང་མས་དེ་ཙམ། དགོན་པ་ཡིན་ཟེར་ན་མི་ཚང་མས་དེ་ཙམ་ཌོ་ནེ་ཤན་བཏང་ནོག་པ་ལེ། པེ་ནེ་དེ་ཙམ་ཕུལ་ལ་ནོག། ཁ་ཤས་ཀྱི་སྡིག་པ་རེ་500་རེ་ཁ་ཤས་ཀྱི་1000་རེ་ཁ་ཤས་ཀྱི་ལག་རེ་ཕུལ་ལ་ནོག་ལེ། དེ་ཚང་མ་ཨེ་ཀའུན་བུག་གི་ནང་བཀོལ་བདེ་མོ་ཅོས་སེ་ཁྱོངས་ཏེ་རྩ་སི་རུག་བདེ་མོ་ཅོས་སེ་ང་ཏང་ཉ་ར་ཅོས་ཏེ་ཟི་རུ་ཞིག་ཉོ་འགྲོ། ཨེ་ཀ་ནས་མ་ནི་ཐོ་རེ་ཞིག་མ་ཏང་ཨི་ཟུག་ཅི་དེ་ཅི་ང་ཏང་པེན་ཅིག་ཉོ་འགྲོ། དེ་ཚང་མ་རྩ་སི་རུག་ཡོང་དགོས་ལེ། རྩ་སི་རུག་པོ་ཚང་མའི་ས་ཁག་ཆེན་མོ་ནོག་ལེ། རྩ་སི་རུག་ཀི་ཏབ། དེ་ནས་བླ་མ། དེ་ནས་སངས་རྒྱས། དེ་ནས་ཆོས། དེ་ནས་དགེ་འདུན། དེ་ཡུལ་དུ་བོར་ཟ་དེ། ཉེ་རང་ཚང་མ་ནོར་འདུག་པ། གོ་མའི་ཀ་བླ་མ་བོར་འདུག། དེ་ནས་སངས་རྒྱས། དེ་ནས་ཆོས། དེ་ནས་དགེ་འདུན། དེ་ནས་རྩ་སི་རུག་བོར་འདུག་མ་ནོག་ལེ། དང་དེ་རིང་དུས་ས་ཚང་མའི་ས་ཁག་ཆེན་མོ་རྩ་སི་རུག། དེ་ནས་བླ་མ། དེ་ནས་སངས་རྒྱས། དེ་ནས་ཆོས། དེ་ནས་དགེ་འདུན། ཧ་གོ་མ་གོ་ལེ། རྩ་སི་རུག་རྒྱལ་ལ་མེད་ན་མི་གུན་ན་བ་རོ་ས་མེད་ཁན་ཆ་ནོག། ཧ་གོ་མ་གོ། ཨི་ཚོགས་པའི་ནང་ཀོ་དེ་ཙམ་ཞིག་པེ་ནེ་ཟ་རུག། ཨི་ཚོགས་པའི་ཨི་ཟུག་ཅོ་ཏིག་འདུག། ཅེར་མེན་ཁོ་རེ་ཨི་ཟུག་ཅོ་ཏིག་འདུག། བླ་མ་ཁོ་རང་ཨི་ཟུག་ཅོ་ཏིག་འདུག། སློབ་མ་གུན་ཨི་ཟུག་ཅོ་ཏིག་འདུག། ཁོ་རང་གུན་ཁ་ཤས་ཨེཤ་ཨ་རམ་ཅོ་ཏིག་འདུག། དེ་ཟུག་ང་ཏང་རྩ་སི་རུག་ལག་པ་ཨི་ཟུག་རྒྱལ་ལ་མེད་ན། མི་བརྟན་པོ་ཞིག་མེད་ན། མི་རྒྱལ་ལ་ཞིག་མེད་ན། ཚོགས་པ་ལུས་ས་མ་ནོག་ལེ། ལ་དྭགས་ཚོགས་པ་ཙམ་ཞིག་འདུག་ལེ། མི་རུ། མི་རེ་རེ་ཚོགས་པ་རེ་རེ་འདུག་པ་ལེ། དེ་ཚོགས་པ་ཚང་མའི་ནང་ནས་ཉེ་རང་གུན་དྲང་པོ་མོལ་ལ་ཟ། ཙམ་ཞིག་ཉེ་རང་གུན་ན་བ་རོ་ས་རག་ལེ། མ་ནོ། ནམ་ཅོ་ག་ན་ཚོར་ཆེ་ཙམ་ཞིག་ཡོང་རག་ལེ། ཨི་ཚོགས་པའི་ཨི་ཟུག་ཞིག་ཟ་ཏིག་འདུག། ཨ་ཟུག་ཟ་ཏིག་འདུག་ཟེར་ཏེ། རྣལ་འབྱོར་གླིང་ན་དེ་རིང་ཚག་པ་བདག་ཨི་ཙམ་ཞིག་མེད་ལེ། དེ་ང་ཚང་མའི་ས་ཁག་ཆེན་མོ་སོང་། དེ་རིང་རྣལ་འབྱོར་གླིང་ང་ཏང་ཨི་ཚོགས་པའི་ནང་བདག་ཞིག་ཕོག་ཨ་ན། དེ་ནས་དགོངས་པ་ཞུ་ཆ་ནོག་ལེ། ང་ནི་ཡོང་ཆེས་མན། ང་པེ་ནེ་ཡང་དེ་ཙམ་ཞིག་དགོས་ཤེས་མེད། ཆུན་ཙན་སྐྱིད་པོ་མང་པོ་ཅོ་ཚར་ཏེ་མེད། ད་དེ་རིང་ཉེ་རང་ངོ་ཟིག་སང་སྟེ། ངས་འདི་ཞག་པུ་ནེ་དེ་ཊེཌ་ཊོག་བཏང་ཁན་མིན་ན་ཁོ་ངས་ང་རི་མི་ཚེ་ལོ་རྒྱུས་པོ་ར་བཤད་ཡོད་པ། ང་མི་ཚེ་ནང་ཁོ་སྐྱིད་པོ་མང་པོ་ཅོ་ཚར་ཁན་ཅིག་ཡིན་ལེ། གཙང་ཁང་ཙོགས་ས་ལ་མེ་ཐ་མ་གཉིད་བཏང་ཁན་ཅིག་ཡིན། ཕའིབ་སི་ཊར་ཧོ་ཊེལ་ནང་ཁོ་ཨ་རབ་པ་ཏི་ཙོགས་ས་སྐྱིད་པོ་ཅོ་ཚར་ཁན་ཅིག་ཡིན་ལེ། ཀ་རོར་མང་པོ་ཅན་ནི་ག་རི་ཡང་ངའི་ལག་པ་ཉོ་ཚར་ཁན་ཅིག་ཡིན་ལེ། ང་པེ་ནེ་དེ་ཙམ་ཞིག་ཆགས་ས་མེད་ར། དཀོན་མཆོག་ཆགས་ས་མེད་ར། ཡིན་ནའང་ད་ཅིག་མི་ཟེར་ཁན་གོལ་ཌེན་ན་ཡི་ཀ་ཁ་ཤས་ཁ་ཤས་ཡང་དེ་ཟུག་ཞིག་ཡང་ཡོད་དེ་མེད་ལེ་བསམ་སེ་དེ་ཟུག་རེ་ཐོ་རེ་ཞིག་ཅི་གཏོང་ཆ་ན་ཆ་དང་མ་ཆ་ཤོག། ཆ་ཆ་མ་ནོག། ང་རྒྱུས་ཡོད་ཆ་ན་དེ་ནས་ང་ནི་དགོངས་པ་ཞུ་ཆ་ནོག་ལེ། ནམ་རྒྱུན་ནི་ངས་རང་ངོར་བཞག་ས་བདེན་པས་དེ་ནས་ང་དགོས་ས་མེད། ཀི་ཏབ་མེད་ན་བླ་མ་མེད་ཀྱག། བླ་མ་མེད་ན་དེ་ནས་སངས་རྒྱས་ཆོས་དགེ་འདུན་ནང་མེད་ཀྱག། ཀི་ཏབ་པོ་ལག་མོ་ལག་མོ་ཡོད་ན་དེ་ནས་བླ་མ་ང་འདུག་ཡིན། དེ་ནས་བླ་མ་ང་འདུག་སེ་དེ་ནས་སངས་རྒྱས་ཆོས་དགེ་འདུན་ནས་སྤེ་ར་བཏང་ཆོག་པ། དེ་ཐུག་གི་འདུག་པ་ཟེར། དེ་བས་ཨ་ཞང་དངོས་གྲུབ་པ་ངས་ཞུ་བ་ཅོས་པིན། ཨ་ཞང་དངོས་གྲུབ་པའི་ཞལ་ཏ་རྣམས་སེ་བཞེངས་ས་ཟ་ད་རག་དེ་ཞག་ང་ཞ་20་ཨི་ཀ་ནས་26་བདུན་ཅན་ང་ཞ་མི་ཊིང་ཅོས་པིན་པ། ཨ་ཞང་དངོས་གྲུབ་པའི་དགོངས་པ་ཞུ་བ་ཟ་ད་རག། ཀི་མ་ནི་དགོངས་པ་སལ། ང་ལ་རག། ང་རྒས་ཏེ་རག། ང་ཙིག་ཙིག་ཡ་དཱཤ་པོ་ལག་མོ་ལག་མོ་ལུས་ས་མེད་རག། ཡིད་དུ་འོང་པུ་ར་ལུས་ས་མེད་རག། ང་གནས་སྐོར་ཡང་ཆ་ཡིན་རག། སྐྱོད་ཟེར་པ་གནས་སྐོར་ཅང་མི་རུག། སྐྱོད་ཚོར་སྐྱོད་ན་སྐྱོད། རྡོ་རྗེ་གདན་ན་སྐྱོད་ན་སྐྱོད། པུ་ར་ངའི་ཀ་ནི་ཞབས་ཕྱི་གུན་ན་ཕོན་བཏང་སེ་ངས་གྲ་སྒྲིག་ཅོ་ཡིན། མ་ནོ། ཡིད་དུ་མེད་དང་ཅང་ཚེར་ཀ་མ་ཅོ་ཅོ་མ་ཟ། ཞབས་ཕྱི་ང་ཞེ་ཨི་ཀ་ནི་ཇ་ཝན་ཁ་ཤིག་བོར་ཡིན། མི་སྟན་པོ་ཁ་ཤིག་བོར་ཡིན། ཡིན་ན་ཉེ་རང་མ་ནི་ད་རུང་ལོ་གཅིག་ཀམ་སེ་ཀམ་ཨེ་ཀའུན་ཊེན་ཊི་ཀི་ཏབ་པོ་ཉེ་རང་ལག་པ་ཡོད་ན་འགྲིག་ཟེར་ཟེར་ན་ཨ་ཞང་ལ་ངས་ཞུ་བ་ཕུལ་ཟེར། དེ་ཀ་ཨ་ཞང་ལ་ཉེ་རང་སན་དུ་ཡོད་ན་འགྲིག་ཟེར། ཨ་ཞང་ལ་ལོགས་སུ་བཞུགས་ཆེ་ཟེར་དེ་མ་ཚང་མའི་སང་སྤེ་ར་ཆེ་ཤོས་པོ་ཡིན་ལེ། ནོ་ནོ་འཇིགས་མེད་དེ་སྟིང་ནས། དེ་ན་ཙོགས་ས་ང་ཏང་ཨེཌ་ཝའི་ཟར་ཨ་ཞང་འདུག་ནོག། ཨ་ཞང་ནོར་འཕེལ་ཡིན་ནོག། ཁོང་ཚང་མ་ཁག་ཆེན་མོ་ཡིན། སྤེ་ར་རེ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 ་ཀ་ཨི་ཀ་ནས་མ་ནི་ཁོ་རང་ཟི་རུ་རེ་རེ་མ་བཏང་གོ་ན་ངས་ཨ་ཞང་གོ་ན་ངས་སྤྲད་ནོག་ལེ། ཨི་ཀ་ཨ་ཞང་ལ་ཟི་རུ་བཏང་ན་འགྲིག་ག་ཟེར་ཏེ། ང་པ་ཏ་ནོག་ཟི་རུ་བཏང་ན་འགྲིག་གི་ནོག་ཟེར་ཏེ། ཨིན་ནའང་ཅིག་བྱིན་རླབས་པའི་ཚུལ་ལ་གུས་པའི་ཚུལ་ལ་ཨ་ཞང་ལ་གོ་ན་ངས་སྤྲད་ནོག་ལེ། གུ་རུ་རིན་པོ་ཆེ་སྐུ་འདྲ་གཟིགས་སང་ད་དེ་ང་ཏང་ཐེ་ཝན་ནས་སྦྱིན་བདག་རེ་གུ་རུ་རིན་པོ་ཆེ་སྐུ་འདྲ་མ་ནི་ཁོ་རང་དེ་ལག་མང་པོ་ཅན་ནི་གུ་རུ་རིན་པོ་ཆེ་སྐུ་འདྲ་གསེར་ཟངས་ཅན་ནི་སྐུ་འདྲ་ཞིག་ནེ་པ་ལ་ཇུས་ཁྱོངས་སེ་ནོག། དེ་ཞག་ང་ཡོང་ཟ་ནས་རྟེན་འབྲེལ་ལི་ཚུལ་ལ་མ་ནི་ཁོ་རང་ཅབ་རི་ག་ཙོགས་ལ་25ཞག་ག་ཅབ་མཉམ་པོ་སླེབས་ཏེ་ནོག་ལེ། དེ་བང་ཙ་པིག་གོར་ང་ལྡི་ལི་ཡ་ཅིག་ནེ་པཱལ་ནས་ལྡི་ལི་ཡ་ཡོང་དགོས། ལྡི་ལི་ནས་ཀ་ཁྱོང་དགོས། རོཌ་ནི་བན་བཙོང་ཚར་ཏོག། ཇ་སེ་ནང་ཁོ་ནི་སྟོང་མང་པོ་ཆ་ཅན་ཏེ་འདུག། ཀེ་ཟེར་ན་ཀི་ལོ་400 300 400འདུག་པ་ལེ། སྟོང་མང་པོ་ཆ་ཅན་ཏེ་འདུག་ཧ་ལ། དེ་ནི་ཀར་གོ་ནང་ཁོ་ཁྱེར་ན་མི་ཁྱེར། ཁྱེར་ན་ཡོག་རེ་བོར་ཏེ་ཀ་ཙུག་ཞིག་ཁྱེར། གན་ད་ཞིག་ཁྱེར་རོག་པ། དེ་ནི་སི་པེ་ཇ་སེ་ན་མ་ནི་ཅ་ར་མེད་རག་པ། དེ་ནི་ང་ཏང་ར་སི་པེ་ཤེས་ཀ་ང་རང་ར་ད་ན་ནིང་ལོ་ཨན་ལེ་ཡ་ཆ་ཀ་ནི་དེ་ནི་བྲི་གེ་ཌི་ཡར་ཙོགས་རེ་སི་པ་ཡི་ཁོང་ན་ཞུས་པ་སང་ཚེར་ཀ་མ་ཅོ་ང་ཞེ་ཁྱེར་ཡིན། ཨེབ་ལི་ཀེ་ཤན་བྲིས་པ་ངས་དེ་ནི་མ་ལ་བྲིས་ཏེ་ནང་ཧབ་ཏ་གཅིག་ནང་ཁོ་ང་ཨི་ཀ་ཡོང་བཞག་པང་སྐུ་འདྲ་མཉམ་པོ་སླེབས་ལེ། དེ་རྟེན་འབྲེལ་སོང་། དགའ་ལྡན་ལྔ་མཆོད་ཟ་ནས། དེ་ཟུག་ད་སྐུ་འདྲ་ཆེན་མོ་ཨི་ཀ་ང་ཏང་དག་ས་རྣལ་འབྱོར་གླིང་འདུ་ཁང་ནང་ཁོ་གུ་རུ་རིན་པོ་ཆེ་སྐུ་འདྲ་ཕུཊ་7པ་བཞུགས་སུ་ཀྱག་ལེ། ད་གཟུངས་འོང་ད་རུང་མ་ཕུལ་ལ་ནོག། ད་གཟུངས་ཕུལ་ཅེས་པའི་ང་ཏང་ནང་ཁོ་ཡང་ཅིག་སྲོག་ཤིང་གི་ཚུལ་ལ་ཅིག་ཙན་དན་ཟེར་ར་ཙོགས་ལ་གསེར་ཆུ་ཟེར་ར་ཙོགས་ལ་ད་གྲ་སྒྲིག་མང་པོ་ཅོ་དགོས་འདུག་པ། དེ་ཚང་མ་ང་ཏང་བྱིན་རླབས་ཁྱོང་དགོས་ཤེས་ནོག། བདེ་མོ་ཅོ་ཅོ་དགོས་ཤེས་ནོག། ད་ཐོ་རེ་དེ་སྐུ་འདྲ་ཀ་ཟུག་ཤེས་བུ་རིན། ཀ་ཆོགས་པ་བུ་རིན། ཤེལ་ཁང་ཀ་ཟུག་ཅིན་ཡང་དེ་གུན་ཨ་ཞང་ལེ་གུན་མ་ནི་སྤེ་ར་རེ་རེ་ངས་སྤྲད་ལེ། ཧ་གོ་མ་གོ་ལེ། མ་ནི་དེ་ཟུག་སྤྲད་དགོས་ཤེས་ཁག་ཅན་ཡིན་ནོག། ཁ་ཏ་ལམ་སྟོན་ནི་ཚུལ་ལ་ཨ་ཞང་ལེ་གུན་བཀའ་དྲིན་ཆེ་བཞུགས་ཅེས་ལོ། དེ་ན་ཙོགས་ས་དེ་ནས་ཡང་ང་ཏང་ཅིག་མེམ་བར་མ་བཀའ་དྲིན་ཆེན་མོ་མང་པོ་བཞུགས་སུ་ཡོད། ཇོིན་སེཀ་རི་ཊི་དེ་ནས་ཡིན་ནོག། དེ་ནས་ཡང་ཅིག་ང་རང་པར་པར་ཆོས་ཆོས་ཆ་ཟ་ནས་ཡང་ནོ་ནོ་འཇིགས་མེད་ཡང་ང་ནགས་འདུག། དེ་ནི་མི་གུན་ན་ཡང་ཡུལ་ཁ་ཤིག་ག་གྲ་སྒྲིག་ཅོ་ཤེས་འདུག། ཁ་ཤིག་ག་གྲ་སྒྲིག་ཅོ་ཤེས་ས་མི་རུག་ཧ་ལ། ཁོ་བླ་མ་ཟེར་ཁན་པོ་ཡང་ང་ཏང་ལ་དྭགས་སི་ཡུལ་ལ་རྩི་བ་ཞུ་ཀྱག་ཅོ་ཟོ་ཞུ་ཀྱག་མ་ནོག་ལེ། སོང་པ་སང་དེ་ཅོ་ཁན་བོ་ཡང་འཇིགས་མེད་ཡང་ཨི་ཀ་ནི་ཆོས་ཤེས་ཁན་ཁ་ཤིག་རིག་དུས་ཚོད་རི་བོར་ཏེ་ནོག། ད་ཐོ་རེ་སྟིང་ད་ད་ལོ་ཡང་ནོ་ནི་འཇིགས་མེད་ཨི་ཀ་ནི་ཐག་བཅད་དེ་ནང་མེམ་བར་ཨེག་ཟི་ཀིའུ་ཊིབ་མེམ་བར་ཡང་ང་ཏང་ཚོགས་པའི་ནང་ཁོ་ཞག་མ་ནི་ཁོ་རང་མ་ཡོང་ཟེར་ན་ཨི་ཀ་ཡོང་འདུག་ཁན་ལེ། དེ་ཚུགས་མི་རྒྱལ་ལ། མ་ནི་ཡོང་དགོས་ཤེས་མེད་ཟེར་ན་མ་ནི་ཨི་ཀ་ཆོན་ལ་ཡོང་ཁན་ལེ། ཨི་ཀ་ཇ་རུ་རི་བཏང་སེ་ཆ་ཁན་ལེ། ཨི་ཀ་ཚོད་མ་ཁོ་རང་རི་འདུག་སེ་ཨི་ཀ་ནི་གསོལ་ཇ་རེ་སྐོལ་ཏེ་ཆ་ཁན་ལེ། དེ་ཚུགས་མི་རྒྱལ་ལ་རུ་ང་ཞེ་མེམ་བར་ཁ་ཤིག་ཡོད་ལེ། ཚང་མ་ད་ཁོ་ཨི་ཀ་ནི་ཡང་ཕྱག་ལས་སང་དག་ས་ད་མ་མང་པོ་ཞིག་དེ་ཙམ་ཞིག་ཧ་ལས་ཤིག་ཞིག་མེད་དེ་ནོག། ཨིན་ན་ཡོད་ཁན་ནི་ཚུལ་ནང་བཞིན་དུ་འཇིགས་མེད་དེ་བོར་ར་མཛད་དེ་ནོག་རེ་ལེ། མེམ་བར་ང་ཏང་ཨེག་ཟི་ཀིའུ་ཊིབ་མེམ་བར་བཅུ་སོ་མ་བོར་ར་མཛད་དེ་ནོག། དེ་མ་ནང་དེ་ནས་ཡང་ང་ཏང་ཅིག་དགོན་པའི་ཁག་ཁུར་ཨ་ལག་ཡོད་ལེ། རྡོའི་ཁག་ཁུར་ཨ་ལག་ཡོད་ལེ། ཆོས་སི་ཁག་ཁུར་ཨ་ལག་ཡོད་ལེ། ཚང་མ་ལྡེ་མོ་ལྡེ་མོ་ཅོས་སེ་ཨ་ལག་ལག་ཅོས་སེ་ཡོད་པ། ན་ལུ་ནི་ངས་ཞུ་མི་ར། ཇུན་ནི་སྟིང་ནི་ང་ཏི་ལས་པོ་མ་རྒྱལ་ལ་འགྲུལ་ལ་ནོག་མོལ་ལ་མི་ར། ངས་ན་ནིང་ལོ་ས་ཨེགས་པོ་ནེན་ཤལ་ལེ། ཨེགས་པོ་ནེན་ཤལ་ཟེར་ན་ལྡབ་གཉིས་སེ་ང་ཏི་ལས་རྒྱལ་ལ་འགྲུལ་ལ་ནོག་ལེ། ད་རྒྱ་གར་ནི་སྦྱིན་བདག་རང་ཅོ་ཡོད་ལེ། མ་ནེ་གུ་རུ་ཇི་ཀེ་པཱས་ཇཱ་ན་ཧེ་ཟེར་ཁན་ཅིག་མ་ནེ། ཧ་མེ་མེ་ཌི་ཊེ་ཤན་ཀར་ན་ཧེ་ཟེར་ཁན་ཅིག་མ་ནེ། ཧ་མེ་ཨོཾ་མ་ཎི་པདྨེ་ཧཱུྃ་ཅན་ཊིང་ཀར་ན་ཧེ་ཟེར་ཁན་ཅིག་མ་ནེ། སོང་མེད་ལེ། མ་ནེ་མི་ཀ་སྦྱིན་བདག་ཡོང་སེ་སློབ་མ་ཡོང་སེ་ཁ་ལོང་ཅེས་མེད་ལེ། དེ་མེ་ཁོ་རང་བོམ་བེ་ནེ་པུ་ནེ་ནེ་བེང་ལོར་ནེ་ལྡི་ལི་ནེ་མ་བོང་ཅེས་ལེ། ད་ཀ་རུ་བུ་རེ། ད་དེ་ཀུན་ཚང་མ་ཨི་ཀ་བོར་ཅེས་སེ་ང་ཏང་རི་ཊ੍ರೀཊ་སེན་ཊར་སུ་ཆུན་གྱི་ཅོ་དགོས་པ། ཡར་ལ་སྦྱིན་བདག་ཀུན་བཞུགས་ཅེས། དགུན་ལ་ཉེ་རང་ཚང་མ་བཞུགས་ཅེས་ཤིག་ཧ་ལ། སྔོན་འགྲོ་བཏང་ཅེས་ཤིག་ད་དགོན་པ་ད་ནམ་ད་ཁོ་ད་ལོ་ང་ཏང་ཉན་ན་ནི་འདུ་ཁང་པོ་བཞེངས་ཡིན་ལེ། གྲྭ་ཤག་པོའང་ད་ནང་མོ་ལོ་མ་ནི་བཞེངས་མི་ཉན་ནོག་པ། ལ་དྭགས་ང་ཏི་ལ་ད་ཅིག་སི་ཟན་ཆུན་ཡིན་ནོག་པ། ཨིན་ནའང་ཡར་དགུན་ལ་ང་ཏང་ཅིག་ཡར་ལ་སྦྱིན་བདག་དགུན་ལ་ང་ཏང་སློབ་མ་ཉེ་རང་ཚང་མ་ཐུག་ད་ལ་ཅིག་ནང་དེ་ནི་ཉེ་རང་ཚང་མ་མེ་ཌི་ཊེ་ཤན་ཅོ་ཅེས་ཤིག་ཉེ་རང་ཚང་མ་ཅིག་སྔོན་འགྲོ་བཏང་ཅེས་ཤིག་ཧ་ལ་ཕྱག་མཆོད་མེ་ཕུལ་ས་ཞིག་དེ་ཟུག་ཞིག་ཅོ་ཅེས་བསམ་པ་དེ་ལེ། དེ་བོ་ད་ལོ་ང་ཞེ་པྲ་ཡོ་རི་ཊི་ནམ་བར་ཝན་ཡིན་ལེ། ལས་རྒྱལ་ལ་འགྲུལ་ཅེས་འདུག། སེམས་པ་སྐྱིད་པོ་རག། མ་སྤོབས་པ་ཆེན་མོ་རག་ལེ། དེ་ནས་དེ་ཞག་མ་ནེ་ཁོ་རང་ཅིག་ལ་རྒྱ་གར་ཡུལ་ཀ་ར་ཆ་ནང་ང་ལ་དྭགས་སི་ཨིན་ཟེར་ར་ཅིག་ནང་ང་རི་གཅིག་པུ་བཞེས་ཏེ་མ་ནོག། ཉེ་རང་ཚང་མས་དེ་རིང་ཚག་པ་ཅི་ཟེར་ཅིག་ཁོ་རང་ཨ་བི་མེ་མེ་གུན་ནི་སྟན་ཁན་ནི་ལམ་བཟང་མོ། དེ་ནས་ཅིག་བླ་མ་གུན་ནི་སྟན་ཁན་ནི་ལམ་བཟང་པོའི་ཀ་ཉེ་རང་གུན་ནི་འགྲུལ་ཏེ་ལ་དྭགས་སི་ཡུལ་ལི་ཨི་ཛད་པོ་བར་ཀ་རར་བོར་ཏེ་ནོག་པ་ལེ། ཀ་ར་ཆ་ན་ལ་དྭགས་པ་ཟེར་ཁན་པོ་ཡ་ར་ཐེ་རུག་པ་ལེ། དཀོན་མཆོག་ཐེ་རུག། ང་ལྡི་ལི་ཡ་མ་ནེ་ཁོ་རང་ཅའི་ལམ་མི་ཀ་མོག་མོག་ཟ་ཆ་ནང་། མ་ནེ་ཁོ་རང་ལམ་མི་ཀ་ང་ཆོ་ལེ་བ་ཊུ་རེ་ཟིག་ཟ་ཆ་ནང་། ཡང་ན་ཕའིབ་སི་ཊར་ཧོ་ཊེལ་ལི་ནང་ཀོ་ང་ཅིག་ཁར་ཇིག་ཟ་ཆ་ནང་། ཨི་ཀ་ཧི་མ་ལ་ཡའི་ཕྱོགས་ནེ་མི་ཡོངས། ལ་དྭགས་པ་ཅིག་ཡོངས་ཟེར་ཁན་ཅིག་འོང་ཆ་མ་ན། ལ་དྭགས་པ་ང་ཤེས་ས་ང་ཤེས་ཁན་ཅིག་ཡོད། ཁོ་ལེ་ནི་ཡིན། ཁོ་ཀར་གིལ་ཡིན། ཁོ་ཀ་ནི་ཡིན་ན། མུས་ལིམ་ཅིག་ཡིན། བུ་དིསྟ་ཅིག་ཡིན་ཟེར་ཏེ། ལ་དྭགས་པ་ཁོ་ཅི་པ་ནང་པ་སུ་ཞིག་ཡིན་ན། བཞུགས་སེ། འོ་ཡ། དེ་ནས་ལ་དྭགས་པ་ཟེར་ཁན་པོ་དེ་རིང་ཚག་པ་མ་ཨི་ཛད་དྲག་པོ་ཞིག་འདུག་པ་ལེ། དེ་བོ་ཚང་མ་ཉེ་རང་གུན་ནི་བོར་ར་མཛད་དེ་ནོག་པ། བདེན་པས། དེ་བོ་མ་ནེ་སྤོབས་པའི་སྤེ་ར་ཞིག་རག། ཧ་ལེ། ང་རང་དེ་ཅག་རྒྱ་གར་ར་ཆ་ཟེར་ནས་མ་མི་གུན་ནི་སྦྱིན་བདག་གུན་ནི་ལ་དྭགས་པ་ཨིན་ཟེར་ཁན་ཅིག་པོའི་བཞག་སྟེ་མ་རྩི་བ་དྲག་པོ་བཅོས་པ། ཧ་ལེ། ཚང་མ་ཐུགས་རྗེ་ཆེ། དེ་ན་ཙོགས་ལ་ཨི་ཟུག་པོ་རྗེ་དང་མ་ཟད་ཧེ། ཉེ་རང་ཚང་མས་ཅིག་ཆོས་ཟེར་ར་ཙོགས་ལ་ཅིག་འོ་ཅིག་བླ་མ་ལ་དད་པ། དེ་ནས་སེམས་ཅན་ལ་སྙིང་རྗེ། དེ་ནས་ཅིག་ཅི་དེ་ཅིན་ཁོ་རང་འོ་ང་ཏང་ལ་དྭགས་སི་དེ་ནས་ལམ་ལུགས་སྲོལ་བཟང་པོ་ཨི་ཙོགས་ལ་གོས་གོན་ཏེ་ཡོང་ཅེས། ཨི་ཙོགས་ལ་དེ་ནས་ཉེ་རང་གུན་ནི་ཅིག་ལ་དྭགས་སི་ལུགས་སྲོལ་ང་ཏང་ཅིག་ལར་ང་ཏང་ཅེས་ཅིག་ང་ཏང་ཅིག་མ་ནེ་ཁོ་རང་ཅིག་ག་ཟུག་ཞིག་ཡོད་ནང་རྩེ་བཏང་ཅེས་དེ་ཚང་མ་ང་ཏང་ཤེས་དགོས་ཤེས་ཁག་ཅན་ཡིན། དེ་ནས་ད་ལོ་ཨི་ཀ་ང་ཏང་ད་ལས་ད་རུང་མང་པོ་ཡོད་ཀྱག། ལས་རྒྱལ་ལ་སྒྲུབ་ཅེས་སི་རེ་བ་ཡོད། རེ་བ་དེ་ཅི་ང་པ་ཏ་ཡོད་སྒྲུབ་པ་ནོག་ཡ་ལེ། པ་ཏ་ཡོད་ལེ། མི་ཡོད་ན་ཡོད་མེད་ན་མེད་ལས་སྒྲུབ་པ་ནོག་ང་པ་ཏ་ཡོད་ལེ། སོང་ཨ། ཅི་ཟེར་ན་བཟང་པོའི་ནང་ཁུ་ཀ་དྲས་བླུགས་ཚར་ཏེ་ཡོད་ཀྱག་ལེ། དེ་ནང་ཁོ་ཆུ་བླུགས་ཚར་ཏེ་ཡོད་ལེ། ཡོག་ག་གེས་སང་བཏང་ཚར་ཏེ་ཡོད་ལེ། དེ་ཟུག་ཞིག་བཏང་སེ་ཡོད་ན་ཁོ་ཚོ་ཆ་ནོག་པ། མ་ནོ། ཡོག་ག་པུད་མ་པུད་ན་ཁོ་ཚོ་ཆ་ནོག་པ་ལེ། དེ་ཏང་ད་ཚང་མ་ད་སི་ཊི་བཏང་ཅེས་ས་ཧྲིང་ཅེས་མ་ནི་ཅང་མེད་ལེ། སི་ཊི་ཙམ་བཏང་ཅེས་ཤེས་ཡ་ལེ། འགྲིག་མི་ར། དེ་ནས་ཅིག་ང་རང་ཨི་ཀ་འདུག་ཟ་ནས་ཡང་ཅིག་ད་ཨིན་ནོག་ད་ཨི་ཀ་ཁྲོ་པ་ཟེར་ན་དམིགས་བསལ་ཅན་མེད་ཀྱག། ང་རི་ཨ་མ་ལེ་ནོག་ཧ་ལེ། ཨི་ཅག་རྒྱ་གར་ཆ་ཟ་ངས་ཟེར་སྤིན་ང་རང་ཅིག་བག་ཝན་ཟེར་ཁན་པོ་ད་ང་རྒྱུས་མེད་ཧ་ལ། ཨིན་ན་ང་རི་ཨ་མ་ལེ་ཅི་ན་བག་ཝན་ཟེར་ན་ཅི་ན་ང་རི་ཨ་མ་ཨིན་ཟེར་པ་ལེ། དཀོན་མཆོག་ང་ཏོ་ཀོག་ལངས་སེ་ན་ང་བྲེག་ཕཱསྟ་མ་ཟ་སྔོན་ལ་ཅ་མ་འཐུང་སྔོན་ལ་གོ་མ་ཨ་མ་ལེ་བཙལ་ཏེ་མ་ནེ་ཨ་མ་ལེ་བོད་དེ་མ་ནེ་ཡང་ཅན་ཨ་མ་ལེ་ཀ་རེ་ཟླ་བ་ཨ་མ་ལེ་ཀ་རེ་སྤལ་སྒྲོན་ཨ་མ་ལེ་ཀ་རེ་ཐ་ན་ཅིག་ཁྱི་གུན་ན་ངས་ཨོ་སྐར་ཨ་མ་ལེ་ཀ་རེ་ཟེར་ངས་སྤྲད་པ་ལེ། དེ་ནས་ཨ་མ་ལེ་རྒྱབ་རེ་ཁྱིམ་ས་རེ་ལྡུ་ནི་ཀྱག། ཨི་ཀ་དེ་རིང་ཨི་ཟུག་ཞིག་ཡོད། དེ་ནས་ཨ་ཟུག་ཞིག་ཡོད་ཟེར་ཏེ་ན་བང་རྒྱུག་ཞིག་བཏང་ནི་ཀྱག། ཨ་མ་ལེ་བཙལ་ཏེ་ཨ་མ་ལེ་མཉམ་པོ་འདུག་སྟེ་ཨ་མ་ལེ་གདོང་མཐོང་སྟེ་སྐད་ཞིག་འཐམས་སེ་སྤུག་ཅིག་བཏང་སེ་ཁར་ཞིག་མ་ཟ་ན་ང་རང་སེམས་པ་སྐྱིད་པོ་ཡོང་མི་རག་ལེ། ཨ་མ་ལེ་ཀ་ང་ཁྲོ་པ་མ་ནེ་ཁོ་རང་ཨ་མ་ལེ་མེད་ན་རྣལ་འབྱོར་ལེ་མེད་ཀྱག་ངས་དེ་ཞུས་ཏེ་ནེ། 98 དེ་ལོ་ཨི་ཀ་རྣལ་འབྱོར་གླིང་ད་ང་ཨི་ཀ་འགྲུལ་ཁན་ཅོས་ཏེ་ཁ་ཐོག་པོ་སོང་སྟེ་དག་ས་དར་ལྕོག་ལ་སོང་མི་ར། དེ་ཀ་སྒོམ་ཅིག་རྒྱབ་ཁན་ཅོས་ཏེ། དེ་ནས་ལོགས་སུ་ཆ་ཟ་ནེ་ངས་ཨ་མ་ལེ་ཞུས་སོང་པ། ཨི་ཀ་སྟིང་མ་ཆོས་ཅོ་ཅེས་སེ་ཇ་ག་རྒྱ་ལེགས་ཆག་ང་ཏང་ཉ་ར་ཅོ་དགོས་ས་ཟེར་ཅེ་ན་ཕྲུ་གུ་ལོ་14པ་ཞིག་སྤེ་ར་ཉན་ཏེ་ནོག་ལེ། དག་ས་ཉ་ར་ངོ་ནི་ཕྲུ་གུ་ལོ་14པ་ཞིག་དང་ཁོས་སྤེ་ར་ཉན་ཅེ་ར། ཨ་མ་ལེ་ང་ཏང་རི་ཡ་ཆེན་པ་དེ་ཀ་དགོན་པའི་སྲིད་ཟེར་ན་བཅུ་བཅོ་ཡ་ནི་ཀུ་ཅོ་མ་ཏང་ཧོམ་ཝརཀ་པོ་ཅོ་ཟེར་ནོག་པ་ལེ། མ་ནོ། བཅུ་བཅོ་ཨི་ཧ་ལེ་ཧོམ་ཝརཀ་པོ་ཅོ་ཀུ་ཅོ་མ་ཏང་ཟེར་ནོག་པ་ལེ། དེ་ཟ་ནེ་ཨ་མ་ལེ་སི་ངས་སྤེ་ར་བ་རོ་སི་ཅོས་ཏེ་ནོག་ལེ། ཨ་མ་ཞང་ཡིན་ནོག་སྐྱེ་བ་སྔོན་མའི་སློབ་མ་ཞང་ཡིན་འགྲོ་ཁོ་ཅི་ཞིག་ཡིན་ནང་ཨེ་ལེ། ཅིག་ཨ་མའི་ཚུལ་ལ་ཡོང་སེ་ནོག། ཏེ་ནེ་ཅིག་ང་བ་རོ་ས་ཅོས་ཏེ་ཏེ་ནེ་ང་ཏང་རེ་གཉེན་དྲུང་པོ་མ་ནེ་བཀའ་དྲིན་ཅན་ཨི་ཀ་ནེ་ང་ཏང་ས་ཡོད་པའི་ཀ་རིན་ཅན་ཟེར་ར་ཙོགས་ལ་ཏེ་ནེ་ཅིག་ཨི་ཀ་ནེ་ང་ཏང་གྲོང་སྤེ་ནེ་ཀ་ཚེ་རིང་རྣམ་རྒྱལ་ཟེར་ར་ཙོགས་ལ་ཏེ་ཟུག་ང་ཏང་ཡང་ཨ་ཞང་ནང་ཏེ་ཨ་ནེ་རིགས་ཏེ་ནེ་ང་ཏང་མེམ་བར་ཀ་ཟིན་ཙོགས་རིགས་ངའི་མེམ་བར་བོར་ཁན་ཅོས་ཏེ་གོ་མ་ཚོགས་པ་ཙུག་ཅོ་ཁན་ཁོང་ནེ་ཉམ་པོ་ཅོས་ཏེ་ཨིན་པ་ལེ། མ་བཀའ་དྲིན་ཆེན་མོ་ཨིན། ཏེ་ནེ་དག་ས་རྣལ་འབྱོར་གླིང་ང་དུག་ཟ་ནེ་ང་རང་ཅིག་པོའི་ཀ་དུག་ཟ་ནེ་ཁྲོ་པ་ཨ་མ་ལེ་ནོག། ཏེ་ནེ་ང་རང་ཅིག་ཞབས་ཕྱི་ཞུ་ན་ངའི་ནོ་མོ་ཟེར་ནང་ཏེ་ནེ་ནོ་མོ་དབྱངས་ཅན་ཆུན་ཟེར་ཉམ་པོ་དུག་སེ་ནོག། ནོ་མོ་དཔལ་སྒྲོན་ཏེ་མེ་ཕྲུ་གུ་རྒྱལ་ལ་ནོག་ལེ། ཏེ་ན་ཙོགས་ས་ང་རི་ནོ་མོ་ཟླ་དབང་མོ། ང་རི་ཤ་རག་གི་ནོ་མོ་ཟླ་དབང་མོ་ཡོད་དེ་ནོག། ཏེ་ན་ཙོགས་ས་ཨོསྐར་ཡོད་དེ་ནོག་ལེ། ཁྱི་ཆེན་མོ་ཨོསྐར་ཡོད་དེ་ནོག། ད་ཏེ་ཞག་ཁྱི་ཕྲུག་ཕྲུག་ཨི་ཀ་ནེ་ཆོན་ལ་འབྱོར་ཏེ་ནོག་ལེ། ཆོན་འབྱོར་རི་ཕྲུ་གུ་ཁྱི་ཕྲུག་ཕྲུག་ག་ལེ་འབྱོར་ཏེ་ནོག། ཏེ་ན་ཙོགས་ས་ཡང་མི་ཞིག་ཕང་ཁྱོངས་ས་ཅི་ཤེས་ཡང་ཁྱི་དཀར་པོའི་དུག། རྣལ་འབྱོར་གླིང་ང་ས་མ་ཁྱི་མང་པོ་ཡོད། ཏེ་ཟུག་ཏེ་ནེ་ཁྱི་ཡུལ་གྱི་ཉེ་རང་ཚང་མར་སྐྱོད་ཅེས་པོ་ཐུགས་རྗེ་ཆེ། ཧ་ལེ། ཏེ་ནེ་ཅིག་དག་ས་ད་ཁྱི་ཕུལ་ཚོགས་ཤིག་དགོན་པ་ཆུན་གྱི་མ་ནེ་མེད་ནང་སྟིང་མ་ཟིག་ག་ཟིག་ས་རྒྱལ་ཁང་ཚོགས་སེ་ང་ཏང་དགོན་པ་ཆེན་མོ་ཞིག་བཞེངས་ཉན་ཅེས་ཤིག་ཨིན་ནོག། ང་མཐོང་དུག། ཉེ་རང་ཚང་མ་ལ་ཐུགས་རྗེ་ཆེ། ད་རུང་ང་ཏང་མེམ་བར་དགོས་ཤེས་ཨིན་ནོག། ད་རུང་ང་ཏང་མེམ་བར་རི་ནང་ནེ་ཡང་མེམ་བར་བདེན་པའི་དད་པ་ཅན། མེམ་བར་ང་ཏང་ཅིག་ཡ་པེས་མ་ཅོ་ཁན་ཅིག་ལེ། འབྲུག་པ་སེར་པོ་ཟེར་ཏེ་ཡ་པེས་མ་ཅོ་ཁན་ཅིག་ལེ། རིགས་མ་ཐོ་ཟེར་ཏེ་ཡ་པེས་མ་ཅོ་ཁན་ཅིག་ལེ། ཤམ་ཏེ་ནེ་ཅིག་བྱང་ཐང་ཏེ་ནེ་ལེ་ཟངས་དཀར་ཟེར་ཏེ་ཡ་པེས་མ་ཅོ་ཁན་ཅིག་ལེ། ཧ་གོ། རྒྱ་གར་པ་ནང་ཕྱི་པ་ནང་པ་ཟེར་ཏེ་ཡ་པེས་མ་ཅོ་ཁན་ཏེ་ཟུག་ང་མེམ་བར་རྒྱལ་ལ་རེ་དགོས་ཤེས་རག། ཏེ་ཟུག་ད་རུང་ཉེ་རང་ངོ་ནེ་མེམ་བར་རྒྱལ་ལ་ཡོད་ན་ནོ་ནོ་ཅིག་མེད་ན་འབྲེལ་བ་ཅོ་ཡ་ཟ། ད་རུང་ང་ཏང་ཀ་ང་ཏང་ཚང་མ་གོ་སྐབས་རྒྱལ་ལ་ཞིག་ཏེ་ནོག། མོ་ཀ་རྒྱལ་ལ་ཞིག་ཏེ་ནོག། དག་ས་ལ་དྭགས་ལ་ས་ཆ་སྟོང་པ་ཞིག་ག་བླ་མ་སྐྱེ་བ་བརྒྱད་པ་ཞིག་དུག་སྟེ་ངས་སྤེ་ར་དྲང་པོ་ཞིག་སྟེ་ང་རྒྱལ་ཅོས་ཏེ་མ་ནི་ཡ་རེ། བླ་མ་སྐྱེ་བ་བརྒྱད་པ་ཞིག་བོད་ནེ་ཏེ་ནེ་ལ་དྭགས་སར་སྐྱེ་བ་ནེན་ཏེ་ཏེ་ཟུག་ས་སྟོང་པ་ཞིག་ག་ཆུ་མེད་ས་ཏེ་ཟུག་ཞིག་ཇ་ག་ཞིག་ག་ས་སྐམ་པོ་ཞིག་ག་དགོན་པ་ག་རེ་བཞེངས་དུག། ཅིག་མི་ཀྱག་ལེ། ཏེ་ང་ཏང་ང་རང་ཅིག་སྤོབས་པ་ཆ་རག་ལེ། ཏེ་སྟིང་མ་ཟེར་ནོག་པ་ང་ཤི་ཏེ་སྟིང་ནེ་བལ་ག་རིན་པོ་ཆེ་སྐྱེ་བ་བརྒྱད་པའི་ཅི་ཅོས་ཀྱག་ཟེར་ན། ཏེ་ནེ་ཅིག་གྲོང་ཆོག་རེ་ཅོས་ཀྱག། སྦྱིན་བདག་གི་པེ་ནེ་རེ་ཟོས་ཀྱག། ག་རི་དྲག་པོ་རེ་ཉོས་ཀྱག། ཏེ་ནེ་སྐྱིད་པོ་རེ་ཅོས་ཀྱག། ཕའིབ་སི་ཊར་ཧོ་ཊེལ་ནང་དུག་སེ་ཏེ་བོ་ནེ་ཕྱི་རྒྱལ་ལ་སོང་སྟེ་སྐྱིད་པོ་རེ་ཅོས་ཀྱག་ཟེར་ན་མ་ཕན་པ་ལེ། བལ་ག་རིན་པོ་ཆེ་སྐྱེ་བ་བརྒྱད་པའི་ཅི་ཅོས་ཀྱག་ཟེར་ན། ཁོ་རང་ཅི་ཨེ་ཤོ་ཨ་རམ་ཅི་ཡོད་ནི་ཏེ་ཚང་མ་ཕངས་ཏེ་ཏེ་ཟུག་ས་སྟོང་པ་ཞིག་ག་ཁོ་རི་ཨ་མ་ན་ཉམ་པོ་ཁོ་རི་ནུ་མོ་གུན་ན་ཉམ་པོ་ཁོ་རི་ཏེ་ནེ་ཡུལ་མི་མེམ་བར་གུན་ན་ཨ་ཞང་ཨ་ནེ་གུན་ཨ་ཅེ་ནུ་མོ་ཚང་མ་ཉམ་པོ་ལག་པ་འཐམས་ཏེ་ས་སྟོང་པ་ཞིག་ག་སངས་རྒྱས་སི་ནེ་སྐུ་གསུང་ཐུགས་སི་ནེ་ང་ཏང་ཧ་ལེ་མི་རབས་མི་རབས་པ་མ་ནེ་ཁོ་རང་མི་ས་ཡ་མང་པོ་སངས་རྒྱས་ཤེས་སི་པླེ་ཊི་ཕོམ་ཅིག་ཅོས་ཀྱག་ཟེར་ན་ཏེ་ནེ་འགྲིག་ཅེ་རག་ལེ། ཏེ་ང་རང་གོ་སྐབས་ཤིག་ཐོབ་སྟེ་ནོག་བསམ་རག་ལེ། ང་རི་སོ་ཏེ་ 98 ལ་ཨི་ཀ་ཡོང་ཅེས་པོ་ང་རི་སོ་ཏེ། ད་དག་ས་ཚང་མས་ཟེར་དུག། ཨི་ཟུག་ས་ཀྱལ་བདེ་མོ་ཞིག་དུག་མ་ནེ་ཁོ་རང་ཧ་ལ་ཟེར་རུག། མང་ཆེ་ད་ཁོ་ལྷག་བསམ་རྣམ་དག་ཟེར་རུག་ལེ། ཐད་དེ་ཟེར་རུག་ལེ། ཁ་ཤས་ཀྱིས་ནི་ཨེ་ཏེ་ཟ་ནེ་ཟུམ་སྤིན་ན་བ་བསམ་ས། དཀོན་མཆོག་ལེ། ཧོ་ཊེལ་ཅིག་རྩིས་སྤིན་ན་རི་ཟོར་ཅིག་བཏང་སྤིན་ན་ནི་ལེ་ནེ་ 15 མི་ནཊ། ཨེར་པོར་ཊ་ནེ་ 15 མི་ནཊ། ཧ་ལེ། ཡོ་དགོན་པ་གཞན་མ་གུན་ཚོ་ཐག་རིང་ནེ་མི་རུག། མ་གྲང་མོ་ཞིག་ནེ་མི་རུག། མཐོང་ས་ཅང་སྐྱིད་པོ་ལེ། ཨི་ཟེར་ཏེ་ན། ཧ་ལེ། ཟུག་ཟུག་ཆ་ཏེ་དུག་པ། ང་དུག་པ་སོ་ཤོ་ཡ་མི་རག། ང་པ་ཏ་ཏེ་ཟུག་མང་པོ་དུག། ད་ཏེ་གུན་ལ་གོ་ལ་གོ་ཨི་ཀ་ཏེ་ཨི་ཟུག་ཐེ་ཀོ་རེ་ལང་ཁན་ཅོས་སེ་རྩི་རེ་ལང་བ་ཁྱུ་རི་ས་ཀ་ཏེ་ཡོ་མ་ན་ཨ་མ་ན་ཟེར་ཏེ་ཡུལ་ལེ་མིང་གུན་འདྲི་ཁན་ཅོས་སེ་ཟུམ་ཁན་ཅོ་རུག་པ་ལེ། བ་སྟོང་གི་བུད་ན་ལ་སྟོང་གི་བུད་ཟེར་སེ་ན་ངེ་སོང་ཆེན། ཁ་ཤས་ཀ་ཡ་ཤ་ཅོ་གོས་ས་ནོག། སྤེ་ར་ལྡེ་མོ་ཟེར་གོས་ས་ནོག། ཁ་ཤས་ཀ་སྐྱེ་བ་ལོ་མེ་ལན་ཆགས་ཤེས་ཤེས་ས་མ་ནོག་ལེ། སོང་ལེ། ཏེ་ཟུག་རེ་དུག། ཏེ་ཟུག་མེད་པ་ཨི་ཀ་ལས་རྒྱལ་ལ་གྲུབ་དུག། ང་ཏང་ཚང་མ་གོ་སྐབས་བཟང་པོ་ཡོད་དེ་ནོག། དུས་ཚོད་མང་པོ་མི་ནེན། ཞུ་ཤེས་མང་པོ་རག་ཡ་ལེ། ད་དེ་རིང་ཡང་ངས་ཞུས་དང་། ཏེ་ནེ་ཕྱག་ལས་མང་པོ་དུག། ཐུགས་རྗེ་ཆེ། ནོ་ནོ་འཇིགས་མེད་ཡང་སྐྱར་ཚོགས་གཙོ་བཞུགས་ཅེས་སི་ཕི་ཡ། ཏེ་ནེ་ང་ཏང་ཝའིས་ན་ཏེ་ཚང་མ་མེམ་བར་ཚང་མ་ཡང་སྐྱར་བཞུགས་ཅེས་སི་ཕི་ཡ་ཐུགས་རྗེ་ཆེ། ཏེ་ནེ་ཅིག་གི་ཀ་ནེ་ཨ་ཞང་ལེ་ཡང་ཨ་ཞང་དངོས་གྲུབ་པའང་བཞུགས་ཅེས་མ་ངས་ང་མ་གལ་ཆེན་མོ་ལེ། དཀོན་མཆོག། ཏེ་མ་ནེ་གཞན་མ་དག་ས་ཙ་ཏེ་ཅིག་ཡོད་ཡོད་འགྲོ། མི་བཟང་པོ་ཡ་ལག་བཟང་པོ་ཡོད་འགྲོ། ང་རྒྱུས་མེད་ལེ། བ་རོ་ས་ཡོང་ཅེས་མེད་རག། ཧ་ལེ་བ་རོ་ས་ང་ཏང་ཨི་ཟུག་བསགས་དགོས་ས་ནོག་པ་ལེ། ཧ་ལ། You have to earn respect ཟེར་མི་རོ། ཁྱོད་ལ་བ་རོ་ས་ཅོ་ཉན་མ་ནོག་པ་ལེ། བ་རོ་ས་ང་ཏང་མི་གུན་ནི་བསགས་དགོས་ས་ནོག་པ་ལེ། ཨ་ཞང་ལེ་ཏེ་མི་བ་རོ་ས་ཟེར་ཨ་ཞང་ལེ་བཞུགས་ཅེས་མ་ཁག་ཆེན་མོ་ཡིན། ཏེ་ལོ་ཨ་ཞང་ལེ་གལ་ཏེ་བཞུགས་སེ་མེད་ཏེ་ཡང་ང་ལ་ཟླ་དྲུག་ཙམ་ཞིག་སོང་སོང་། ཐུགས་རྗེ་ཆེ། ཨ་ཞང་ལེ་ཚང་མ་ཨ་ཅེ་ནོ་ཨ་ཅེ་ཏེ་ནེ་ཨ་ཅེ་ལེ་ཚང་མ་ངའི་ཨ་ཅེ་ལེ་མང་པོ་བཞུགས་སེ་ཡོད་དུག་པ་རིག། མ་ནེ་ཁོ་རང་ཨི་ཀ་ནེ་ཅིག་ཁོ་གན་ཅིག་ཡོད་ནང་མེད་ནང་ཞག་དུས་རྒྱུན་སྐྱོད་ད་ནོག། ཏེ་ཞག་གི་ནོ་ནོ་ཅིག་མེད་ད་ཏེ་ཡང་ཞུས་པིན། ཀ་མེམ་བར་གུན་ང་མེད་ཟ་ནེ་ཡང་ཧ་ལེ་ང་མེད་ཟ་ནེ་ཨི་ཀ་ཡོང་དུག། ཀ་མེམ་བར་གུན་ཅི་ཏེ་ཅན་ངའི་ཕོན་མ་བཏང་ན་ཉེ་རང་འཇིགས་མེད་ཉེ་རང་ཕོན་བཏང་ཟ་ནེ་དགོན་པ་ལས་ཅི་ཡོད་ན་ཡོང་དུག། ཏེ་གུན་ང་ཏང་ཉིན་མོ་བོར་ཟིན་པ་ལེ། ང་ཡོད་ཟ་ནེ་ཏེ་མི་མང་པོ་ཡོང་ནོག་པ། ངའི་གདོང་པོ་ལྟས་ཏེ་ངའི་སྤེ་ར་ལྟས་ཏེ་མི་མང་པོ་ཡོང་ནོག་པ་ལེ། ཨིན་ནའང་ཀ་མེམ་བར་གུན་ང་མེད་ཟ་ནེ་ཡང་སྐྱོད་དུག། ང་མེད་ཟ་ནེ་ཨི་ཀ་ཡོང་དུག། ཅ་མཚན་ལ་ཡིན་འགྲོ་ཅ་ཉི་མ་ཡིན་འགྲོ་ཅ་ཡེར་ལ་ཡིན་འགྲོ་ཅ་དགུན་ལ་ཡིན་འགྲོ། ཏེ་གུན་ང་ཉིན་མོ་དགོས་ས་ཟིན་པ་ལེ། ཚགས་སེ་ཚགས་སེ་ཚགས་སོང་ཅེ་མ་ན། ཨོ་ད་རེས་ཚགས་ཁན་ཉེ་རང་གུན་ནི་ནོག་ད། ད་རུང་ཚགས་པའི་ཚགས་དགོས་ཤེས་ནོག། ཡ་ཇུ་ལེ། ཐུགས་རྗེ་ཆེ། ལོ་སོ་མ་བཀྲ་ཤིས་བདེ་ལེགས། ཇུ་ལེ། ཚེ་རིང་ཞིག། ཡ་ཇུ་ལེ་ཨ་ཞང་། ཨ་ཞང་། ལོ་སར། ཁ་ཏ་ནོ་ཚེ་རིང་གོར། ཨོ་ལེ། ཡ་གུ་རུབ་ཕོ་ཊོ་ཞིག་ཨོ་ཡ་གུ་རུབ་ཕོ་ཊོ་ཞིག་རྒྱབ་ན་འཇིགས་མེད། གུ་རུབ་ཕོ་ཊོ་ཞིག་ཡ་ཚང་མ་བཞུགས་སེ། རྒྱབ་པ་མ་གྱུར་སེ། ཨོ་ལེ། ཨོ་ལེ། ཡུ་ཡུ་ཐེན་ཚ་ལང་ཨ་ཆེ་ལེ། ཡུ་ང་ས་ལང་། ཨོག་ལུ་མོག་ལུ་པོག་ལུ། ཨོག་ལུ་མོག་ལུ་པོག་ལུ། ཨོག་ལུ་མོག་ལུ་པོག་ལུ་མི་ལུ་ཁི་ཅུ་ཅུ།